ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܐܚܘܢܘ̈ܬܝ ܡܘܚܒ̈ܐ. ܓܘ ܚܠܩܬܐ ܕܚܡܫܐ ܡܢ CD ܕمحاضرات باللاهوت الدفاعي والمقارن، ܘܫܡܐ ܕܐܗܐ CD ܝܠܗ إله الكتاب المقدس والعبادات الوثنية فيما بين النهرين، The God of the Bible and Pagan Worship in Mesopotamians. This CD, it's an apologetic and comparative theology CD. ܡܕܘܪܚ ܓܘܘܒ ܩܐ ܕܐܢܝ ܡܢܕܝܢ̈ܐ ܕܝܘܚ ܒܚܙܝܐ ܘܒܫܡܥܝܐ ܘܒܩܪܝܐ ܥܠ ܦܬܘܬ̈ܐ ܕFacebook ܘܥܢܟ ܕܝܢܐ ܗܡܙܘܡܐ ܠܟܪܣܛܝܢܘܬܐ ܘܓܪܘܒܐ ܝܢܐ ܡܘܪܐ ܠܗ ܬܘܕܝܬܐ ܕܚܢܦܘܬܐ، ܝܥܢܝ وثنية، ܓܘ ܟܪܣܛܝܢܘܬܐ، paganism، ܓܪܘܒܐ ܝܢܐ ܡܢ ܕܐܢܝ mythological figure، ܐܢܝ أشخاص ܕأسطورة البابلية وأكدية، ܘܐܝܬ ܗܘܐ ܚܕܟܡܐ ܡܢܝܗܝ ܓܘ حضارة الآشورية، ܐܢ ܝܗܘܐ ܐܠܗ̈ܐ ܝܢ صنم، ܓܪܘܒܐ ܝܢܐ ܡܘܪܝ ܠܗ ܓܘ ܟܪܣܛܝܢܘܬܐ ܘܒܨܝܪܝ ܠܗ ܒܟܪܣܛܝܢܘܬܐ، ܐܝܟ ܒܚܙܝܐ ܓܘ ܚܕܟܡܐ ܡܢ ܟܬܒ̈ܐ ܕܝܢ ܕܝܢܐ ܒܟܬܒܐ ܒܠܫܢܐ ܐܬܘܪܝܐ. ܓܘ ܕܐܝܐ ܚܠܩܬܐ ܐܢܐ ܒܗܡܙܡܢ ܒܣ ܬܪܝ ܢܘܩܙ̈ܐ. ܢܘܩܙܐ ܩܕܡܝܐ ܒܬ ܗܡܙܡܢ ܒܣ ܒܬ ܝܗܒܢ 20 ܢܘܩܙ̈ܐ ܕܡܙܒܛܝ ܕܐܫܘܪ ܠܐ ܝܠܗ ܐܠܗܐ ܫܪܝܪܐ، صنم ܕܐܫܘܪ، ܣܒܒ ܐܝܬ ܗܘܐ ܠܗ ܫܟܠܐ ܘܨܘܪܬܐ ܘܢܫܪܐ ܕܚܙܝܬܘܢ ܠܐܬܐ ܕܐܬܘܪ̈ܝܐ، ܕܠܐ ܝܠܗ ܐܠܗܐ ܫܪܝܪܐ. So 20 points or 20 fact that the god Ashur is not the real god. ܐܝ ܚܕ. ܚܪܬܐ ܢܘܩܙܐ ܬܪܝ ܒܗܡܙܡܢ ܬܠܝܬܝܘܬܐ ܕܒܩܪܝܢ ܓܘ ܟܬܒܐ، ܒܩܪܢ ܓܘ ܟܬܒܐ ܕܐܣܝܐ ܦܐܪܐ ܣܪܡܣ، ܘܥܓܒ ܠܝ ܐܢܐ ܒܚܕ ܕܘܟܬܘܪ ܕܟܬܒ ܗܕܟܐ ܡܢܕܝܢ̈ܐ، ܓܪܘܒܐ ܝܠܗ ܨܝܪܐ ܬܠܝܬܝܘܬܐ ܕܓܘ ܒܝܬ ܢܗܪܝܢ. ܐܢ ܡܨܝܬܘܢ ܩܪܝܬܘܢ ܬܠܝܬܝܘܬܐ، ܣܒܒ ܠܝܬ ܗܘܐ أصلا ܬܠܝܬܝܘܬܐ، ܠܐ ܝܕܥܢ ܐܝܐ ܬܘܕܝܬܐ ܐܘܢ ܥܒܝܕܐ ܠܗ ܒܓܢܗ، ܣܒܒ ܟܠܗ scholars ܕܝܢܐ ܒܟܬܒܐ ܡܢ ܓܢ ܒܘܬܝܪ ܘܡܠܟ ܓܝܘܪܓܝܣ ܘܐܚܪ̈ܢܐ، ܒܢܝܡܝܢ ܐܪܣܢܝܣ، ܠܐ ܝܢܐ ܡܕܟܘܪܐ ܗܕܟܐ ܡܢܕܝ، ܐܚܟܝ ܐܘܢ ܝܠܗ ܡܕܟܘܪܐ. ܓܪܘܒܐ ܝܠܗ ܓܡܥܝ ܠܗ ܩܕ ܡܙܒܛ إنه ܐܬܘܪ̈ܝܐ ܝܗܘܘ ܡܗܝܡܢ̈ܐ ܒܬܠܝܬܝܘܬܐ ܡܢ ܩܕܡ ܕܐܬܐ، ܘܐܝܐ ܕܒܚܐ ܕܩܡ ܕܒܚܝ ܠܗ ܓܢܗ ܘܝܠܗ ܡܫܚܕܢܐ، ܠܐ ܝܗܘܐ ܡܢ ܣܒܒ ܚܕ ܕܢܐ ܥܒܪܝܐ ܐܬܐ ܠܗ ܡܘܫܚܕ ܠܗ ܩܐܠܗ، ܝܗܘܐ ܡܢ ܣܒܒ ܒܘܬ ܚܛܪ ܕܗܝ ܬܘܕܝܬܐ ܡܬܠܗ، ܗܝ ܚܢܦܘܬܐ ܕܝܗ. So ܐܘܦ ܐܝ ܒܓܘܘܒܢ ܡܕܥܪܚ ܠܗ ܪܒܐ ܓܘܘܒ ܘܪܒܐ ܣܢܝܐ ܝܠܗ، ܣܒܒ ܐܝܬ ܪܒܐ ܡܙܒܛܝܬ̈ܐ، ܐܝ ܡܙܒܛܬܐ ܕܠܝܬ ܗܘܐ أصلا ܬܠܝܬܝܘܬܐ ܓܘ ܬܘܕܝܬܐ ܝܢ ܓܘ ܬܫܥܝܬܐ ܐܬܘܪܝܬܐ ܡܢ ܩܕܡ ܡܫܝܚܐ. ܚܪܬܐ ܐܬܐ ܠܗܘܢ ܕܝܕܥܝ ܠܗ. So ܢܘܩܙܐ ܩܕܡܝܐ ܝܠܗ ܒܐܡܪܐ، هل ܐܠܗܐ ܐܫܘܪ ܝܠܗ ܐܠܗܐ ܫܪܝܪܐ؟ ܓܘܘܒ ܝܠܗ، ܘܡܕܥܪܝܬܘܢ ܓܘܘܒ ܩܐ ܟܠ ܒܪܢܫܐ ܕܒܩܪܘܟܘܢ. ܐܚܬܘܢ ܕܝܬܘܢ ܡܗܘܡܢ̈ܐ ܒܬܠܝܬܝܘܬܐ ܩܕܝܫܬܐ ܓܘ ܚܕ ܐܠܗܐ ܫܪܝܪܐ، ܗܘ ܕܝܠܗ ܩܡ ܚܙܚ ܠܗ ܕܐܟܠ ܠܗ ܡܢ ܦܓܪܗ ܘܫܬܐ ܠܗ ܡܢ ܕܡܗ، ܗܘ ܕܝܠܗ ܝܫܘܥ ܡܫܝܚܐ. So ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ. ܩܡܘ؟ ܣܒܒ ܦܐܪܐ ܣܪܡܣ، ܐܣܝܐ ܦܐܪܐ ܣܪܡܣ ܦܘܡܐ ܕܓܢܗ ܒܐܡܪܐ ܝܠܗ ܓܘ ܬܫܥܝܬܐ ܕܣܦܪܝܘܬܐ ܐܬܘܪܝܬܐ ܓܘ ܦܬܐ ܕ108 ܐܢ ܩܪܝܬܘܢ ܠܗ، ܒܐܡܪܐ ܐܬܘܪ̈ܝܐ، ܗܕܟܐ ܐܘܦ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܡܢܝܢܐ ܓܘܪܐ ܕܐܠܗ̈ܐ ܓܘ ܡܬܚܐ ܕܝܪܝܟܐ ܙܒܢܐ. So ܐܝܐ ܡܙܒܘܛܐ ܕܐܠܗܐ ܐܫܘܪ ܠܐ ܝܗܘܐ ܚܕ ܐܠܗܐ ܝܚܝܕܝܐ، ܝܣܓܕܝ ܗܘܐ، ܠܐ ܝܗܘܐ monotheistic، ܠܐ ܝܗܘܐ ܝܣܓܕܝ ܗܘܐ ܠܚܕ ܐܠܗܐ. ܚܪܬܐ ܬܫܥܝܬܐ ܡܚܙܘܝܐ ܝܠܗ ܘscholars ܡܘܙܒܛܐ ܠܢ ܓܘ ܕܐܢܝ ܚܠܩܝܬ̈ܐ ܕܩܕܡ ܕܐܝܐ ܕܝܗܘܐ ܣܓܕܝ ܗܘܐ ܪܒܐ ܐܠܗ̈ܐ، ܐܝܬ ܗܘܐ ܠܗܘܢ تعدد آلهات، ܐܢܝ ܕܩܪܚ ܠܗ polytheism. ܘܟܠ scholars ܣܙܓܘܪܐ ܝܢܐ ܡܢ ܕܐܗܐ ܡܢܕܝ، ܘܟܬܒ̈ܐ ܐܬܘܪ̈ܝܐ ܙܐ ܣܙܓܘܪܐ ܝܢܐ، ܡܚ ܒܢܝܡܝܢ ܐܪܣܢܝܣ ܘܡܠܟ ܓܝܘܪܓܝܣ، ܘܥܒܕ ܠܢ quote ܗܪ ܡܢ ܡܠܟ̈ܐ ܐܬܘܪ̈ܝܐ ܕܝܢܐ ܡܩܪܘܒܐ ܕܒܚ̈ܐ ܩܐ ܥܫܬܪ ܘܢܒܘ ܘܐܫܘܪ ܘܟܠ ܐܢܝ ܡܕܟܘܪܐ ܠܗܘܢ. ܣܒܒ ܠܐ ܝܗܘܐ ܚܕ ܐܠܗܐ ܘܠܐ ܝܗܘܐ ܬܠܝܬܝܘܬܐ، ܐܝܐ ܚܕ. ܗܘ ܢܘܩܙܐ ܩܕܡܝܐ ܡܢ ܟܬܒܐ ܕܦܐܪܐ ܣܪܡܣ، ܦܐܪܐ ܣܪܡܣ ܢܩܘܕܐ ܝܠܗ ܓܢܗ، he is contradicting himself. So ܒܚܙܝܐ ܝܘܚ ܡܢ ܟܬܒܐ ܕܦܐܪܐ ܣܪܡܣ ܒܐܡܪܐ ܝܠܗ ܐܬܘܪ̈ܝܐ ܣܓܕܝ ܗܘܘ ܠܪܒܐ ܐܠܗ̈ܐ، ܐܝܐ ܚܕ. ܘܒܐܡܪܐ ܝܠܗ ܐܢܝ ܐܠܗ̈ܐ ܦܝܫܐ ܝܢܐ ܦܘܠܝܐ ܠܣܥܝܬ̈ܐ، ܝܥܢܝ ܝܗܘܐ ܬܚܬܝܐ ܘܥܠܝܐ. ܐܝܐ ܚܕ، ܐܝ ܡܙܒܛܐ ܕܐܬܘܪ̈ܝܐ ܠܐ ܣܓܕܝ ܗܘܘ ܠܚܕ ܐܠܗܐ ܫܪܝܪܐ، ܐܝܟ ܕܝܢܐ ܐܢܝ ܒܐܡܪܐ، ܘܐܠܗܐ ܐܫܘܪ ܝܗܘܐ include ܕܐܢܝ ܐܠܗ̈ܐ ܕܝ ܩܪܚ ܠܗ polytheism، تعدد آلهات، وتعدد آلهات ܝܢܦܠܐ ܬܚܘܬ وثنية، ܬܚܘܬ concept وثنية، ܝܥܢܝ مفهوم الوثنية، paganism. So، ܐܝܐ ܐܡܪܚ ܠܗ ܚܢܦܘܬܐ. ܢܘܩܙܐ ܬܪܝ، ܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ، ܣܒܒ ܐܝܬ ܗܘܐ ܩܕܡ ܕܝܗ ܐܠܗ̈ܐ ܐܚܪ̈ܢܐ. ܘܐܝ ܦܘܡܐ ܕܓܢܗ ܦܝܪܣ ܐܪܡܣ ܙܐ ܡܕܟܘܪܐ ܝܠܗ ܓܘ ܩܨܬܐ ܕܒܪܝܬܐ. ܐܘܦ ܙܐ ܓܘ أساطير السومرية والبابلية، ܒܩܪܚ ܠܘܟܘܢ ܡܢܗ ܐܚܘܢܘ̈ܬܝ ܕܝܢܐ ܦܝܫܐ ܟܬܝܒܐ ܡܢ ܠܘܚ̈ܐ، ܒܐܡܪܐ ܒܫܪܝܬܐ ܐܝܬ ܗܘܐ ܐܠܗܬܐ ܢܡܘ، ܐܝ ܕܝܗܘܐ ܝܡܐ. ܐܝܐ بحسب الأسطورة السومرية، so، ܕܣܘܡܪ̈ܝܐ. ܚܪܬܐ ܐܝ ܕܝܗܘܐ ܡܝܐ، ܝܥܢܝ ܐܝܐ ܐܠܗܬܐ ܝܗܘܐ ܡܝܐ، ܝܗܘܐ مادة. ܚܪܬܐ ܒܐܡܪܐ ܡܢܗ ܦܠܝܛ ܠܗ ܘܠܝܕ ܠܗ ܠܒܪܘܢܗ ܩܕܡܝܐ، ܝܗܘܐ ܐܢ، ܝܢ ܐܢܘ ܝܩܪܐ ܠܗ ܒܠܫܢܐ ܐܟܕܝܐ. ܚܪܬܐ ܐܘܐ ܐܢܘ ܡܘܕܝ ܝܗܘܐ؟ ܒܐܡܪܐ ܐܠܗܐ ܕܫܡܝܐ. So ܡܢ ܡܝܐ ܦܠܝܛ ܠܗ ܫܡܝܐ، ܕܐܟܝ ܒܬ ܗܘܝܐ ܠܐ ܝܕܥܢ. ܣܒܒ ܡܝܐ ܝܠܗ مادة ܘܫܡܝܐ ܝܠܗ، ܠܝܬ ܠܗ مادة، ܝܠܗ، ܠܝܬ ܠܗ ܗܘܠܢܝܘܬܐ، ܠܐ ܝܠܗ matters. So، ܐܘܦ ܐܘܐ ܡܬܢܩܕ، ܝܕܥܝܬܘܢ أساطير ܝܢܐ وخرافات ܝܢܐ. ܚܪܬܐ ܒܐܡܪܐ ܝܠܗ، ܘܗܘ ܬܪܝ ܠܝܕ ܠܗ ܟܝ، ܐܘܢ ܕܝܗܘܐ ܐܠܗܐ ܕܐܪܥܐ. ܘܐܝܐ ܟܝ ܢܩܒܐ ܝܗܘܐ. So ܢܩܒܬܢܝܬܐ ܝܗܘܐ، ܐܝܟ ܕܝܗܘܐ ܢܡܘ ܢܩܒܐ، ܘܐܝܐ ܟܝ ܢܩܒܐ، ܘܐܢܝ ܒܐܡܪܐ ܐܢܝ ܬܪܝ ܕܒܝܫܐ ܝܢܐ، ܐܝܐ ܡܢܝ ܝܠܗ ܡܕܟܘܪܐ؟ ܐܝܐ ܟܬܒܐ ܓܘܪܐ ܡܕܟܘܪܐ ܝܠܗ ܦܢܚܣ ܗܘܪܡܙ ܐܠܩܣ، ܓܘ ܟܬܒܐ ܕܫܒܠܐ، ܝܥܢܝ السنابل، ܐܝ ܕܦܠܛܐ ܡܢ sweet. So ܒܐܡܪܐ ܒܬܪ ܕܐܝܐ، ܐܢܝ ܬܪܝ ܕܒܝܫܐ ܝܗܘܘ ܒܐܘܕܠܐ. ܒܐܡܪܐ ܓܒܝܪܗ ܐܢ ܩܐ ܟܝ، ܝܥܢܝ ܓܒܝܪܗ ܩܐ ܚܬܗ، ܘܠܝܕ ܠܗ ܒܘܟܪܐ ܕܝܗ ܗܘ ܕܝܗܘܐ ܐܢܠܝܠ، ܐܠܗܐ ܕܗܘܐ. ܒܐܡܪܐ ܒܬܪ ܕܥܝܩ ܠܗ ܕܘܟܬܐ ܩܐܠܗ، ܣܒܒ ܐܢܝ ܡܘܕܝ ܐܠܗ̈ܐ ܝܢܐ ܕܥܝܩܐ ܕܘܟܬܐ ܩܐܠܗ، ܘܝܗܘܐ ܟܟܝܚܐ ܘܟܦܝܢܐ، ܒܚܙܝܬܘܢ ܓܘ ܚܕܐ ܕܘܟܬܐ ܐܚܪܬܐ. ܒܐܡܪܐ ܐܢܠܝܠ ܝܗܘܐ ܚܕ ܥܠܝܡܐ، ܡܘ ܥܒܕ ܠܗ؟ ܩܡ ܟܡܪ ܩܐ ܒܒܗ ܐܢܘ. ܘܚܪܬܐ ܝܡܗ ܟܝ ܐܘܦ ܐܝܢ ܩܡ ܡܪܡ ܠܗ ܩܕ ܩܡ ܥܒܕ ܠܗ ܐܝ ܩܕܡܝܬܐ. So ܒܚܙܝܐ ܝܬܘܢ ܠܐܟܐ ܚܒܛܬܐ ܘܚܪܦܫܬܐ ܕnonsense، ܝܥܢܝ ܕܠܝܬ ܠܗ ܗܝܟ ܡܥܢܝܐ. It's not gonna make any sense anytime. ܠܐ ܗܘܝ ܠܗ ܗܝܟ ܡܥܢܝܐ. ܝܠܗ أسطورة ܘܝܠܗ ܒܪܢܫܐ ܝܠܗ ܥܒܝܕܗ. ܚܪܬܐ ܒܐܡܪܐ ܝܠܗ ܐܢܠܝܠ ܚܝܐ ܗܘܐ ܓܘ ܚܕ ܚܫܟܐ ܪܒܐ ܥܡܛܢܐ. زين ܐܘܐ ܐܠܗܐ ܡܘܕܝ ܐܠܗܐ ܝܠܗ ܕܚܝܐ ܓܘ ܚܫܟܐ؟ زين ܐܘܐ ܚܫܟܐ ܡܐܝܟܐ ܐܬܐ ܠܗ؟ ܐܚܢܢ ܠܐ ܚܕܝܐ ܐܘܐ ܚܫܟܐ ܡܐܝܟܐ ܐܬܐ ܠܗ؟ ܒܐܡܪܐ so ܠܝܕ ܠܗ ܐܢܠܝܠ ܠܢܢܐ، ܝܗܘܐ ܐܠܗܬܐ ܕܣܗܪܐ، ܩܕ ܒܗܪܢ ܠܗ ܠܐܪܥܐ. ܠܐ ܠܝܕ ܠܗ ܫܡܫܐ، ܠܝܕ ܠܗ ܣܗܪܐ. ܚܪܬܐ ܒܐܡܪܐ ܢܢܐ ܠܝܕ ܠܗ ܠܐܘܬܘ، ܐܠܗܐ ܕܫܡܫܐ، ܩܕ ܒܗܪܢ ܗܘܐ. ܚܪܬܐ ܒܚܙܝܐ ܝܬܘܢ ܡܪܘܚܩܢ ܫܡܝܐ ܡܢ ܐܪܥܐ، ܘܦܠܝܛ ܠܗ ܒܗܪܐ ܡܢ ܣܗܪܐ، ܘܫܡܫܐ ܗܘܐ ܠܗ ܡܫܚܘܢܐ ܘܐܢܐ ܡܢܕܝܢ̈ܐ. ܚܪܬܐ ܓܘ عملية الخلق البابلية، ܓܘ ܠܘܚ̈ܐ ܒܒܠܝ̈ܐ، ܐܝ حسب أسطورة السومرية ܝܘܚ ܗܡܙܘܡܐ ܐܚܢܢ، ܣܘܡܪ̈ܝܐ. ܓܘ ܒܒܠܝ̈ܐ، ܒܐܡܪܐ ܝܠܗ، ܘܐܝܐ ܟܬܒܬܐ ܒܐܬܝܐ ܝܠܗ ܠܕܪܐ ܕ19 ܡܢ ܩܕܡ ܡܫܝܚܐ، ܝܥܢܝ ܐܠܦܐ ܩܕܡܝܬܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܡܝܐ ܐܢܝ ܕܝܗܘܐ أساس ܕܟܠ ܡܢܕܝ، ܗܘ ܕܝܗܘܐ ܐܠܗܐ ܐܦܣܘ ܒܩܪܝܐ ܝܠܗ ܠܐܟܐ، ܠܐ ܝܠܗ ܩܪܝܐ ܢܡܘ. ܩܡ ܚܕ ܫܢܐ ܡܘ ܗܕܝ ܗܘܐ ܠܗ ܐܦܣܘ. ܚܪܬܐ، ܐܘܐ ܐܠܗܐ ܕܡܝ̈ܐ ܚܠܝܐ ܝܗܘܐ، ܠܐ ܝܗܘܐ ܕܡܝ̈ܐ ܡܠܚܢܐ. ܚܪܬܐ ܬܝܡܬܐ ܐܠܗܬܐ ܕܡܝ̈ܐ ܕܡܠܚܢܐ، ܐܬܝܐ ܝܠܗ ܒܬ ܐܘܦ ܐܬܝܐ ܝܡܬܐ ܝܢ ܝܡܐ ܒܠܫܢܐ ܐܬܘܪܝܐ. ܐܝܕܐ ܐܠܗܐ ܕܡܝ̈ܐ ܡܠܚܢܐ. ܒܐܡܪܐ ܡܢ ܕܐܝܐ ܦܠܝܛ ܠܗܘܢ ܐܠܗ̈ܐ ܘܒܥܐ ܠܗܘܢ ܩܛܠܝ ܠܗ. ܚܪܬܐ ܡܘ ܥܒܕ ܠܗ؟ ܒܐܡܪܐ ܣܒܒ ܪܒܐ ܝܗܘܐ ܡܣ ܚܪܬܐ ܡܪܕܘܟ، ܐܠܗܐ ܕܐܠܗ̈ܐ ܗܘ ܕܓܠܒ ܠܗ ܘܫܠܦ ܠܗ ܠܫܡܝܐ ܘܠܐܪܥܐ، ܦܪܝܫܐ ܝܠܗ ܡܘܕܠܐ. ܚܪܬܐ ܚܪܩ ܠܗ ܠܒܪܢܫܐ ܡܢ ܚܕ ܕܡܐ ܕܪܩܘܒܠܝܐ. So ܓܘ ܬܪܘܢܬ ܐܢܝ ܐܚܘܢܘ̈ܬܝ، ܟܬܝܒ̈ܬܐ ܕܝܢܐ ܬܫܥܝܬܢܝ̈ܐ، ܠܐ ܝܢܐ ܡܕܟܘܪܐ ܗܝܟ ܕܘܟܬܐ ܐܠܗܐ ܐܫܘܪ. That's mean ܠܐܟܐ ܐܠܗܐ ܐܫܘܪ didn't exist، ܠܝܬ ܗܘܐ، إذن ܠܐ ܝܠܗ ܐܠܗܐ ܫܪܝܪܐ، ܘܠܐ ܐܝܬ ܠܗ علاقة ܒܝܗ. ܚܪܬܐ، ܫܡܐ ܕܐܫܘܪ ܝܠܗ ܫܡܐ، ܠܐ ܝܠܗ ܕܝܠܝܬܐ، ܠܐ ܝܠܗ صفة. ܕܐܝܬܘܢ ܕܐܟܝ، ܝܠܗ اسم. ܕܐܝ ܕܐܟܝ. So، ܐܚܢܢ ܝܕܥܚ، ܐܠܗܐ ܕܝܢ ܕܟܐ ܣܓܕܚ ܠܗ، ܟܠ ܫܡܐ ܕܝܠܗ ܓܘ ܒܝܗ، ܝܠܗ ܗܡܙܘܡܐ ܒܣ ܚܕ صفة ܕܝܗ، ܝܠܗ ܐܠܗܐ ܓܢܒܪܐ، ܚܝܠܢܐ، ܐܕܘܢܝ، ܐܝܠ، ܫܠܝܛܢܐ. So ܐܝܬܠܗ ܡܥܢܝܐ. ܐܝܢܐ ܐܫܘܪ ܝܠܗ ܐܚܟܝ ܫܡܐ. ܘܚܕܟܡܐ ܕܐܡܪܝ ܠܐ، ܐܫܘܪ ܐܠܦ ܝܠܗ، ܐܠܦ ܐܟܕܝܐ ܝܠܗ ܫܡܐ ܫܘܪܝ، ܝܥܢܝ ܫܘܪܝܐ. Okay. ܐܘܦܢ ܝܠܗ ܫܘܪܝܐ، it does not mean ܝܠܗ ܐܠܗܐ ܫܪܝܪܐ. ܣܒܒ ܠܐ ܝܗܒܐ ܠܗ ܗܝܟ صفة ألوهية. ܘܠܐ ܐܚܢܢ ܠܐ ܥܒܕܚ اعتماد ܠܕܗܕܟܐ صفات ܩܕ حتى نثبت ألوهية ܕܚܕ ܡܢܕܝ، ܡܕܥܚ ܐܠܗܘܬܐ ܕܚܕ ܡܢܕܝ. So، ܫܡܐ ܕܐܫܘܪ ܠܐ ܡܙܒܛ ܟܠܢܐܝܬ ܕܐܬ ܝܠܗ ܐܠܗܐ ܫܪܝܪܐ. ܘܐܝܐ ܐܠܦ ܕܝܢܐ ܐܢܝ ܦܪܫܐ ܘܡܬܘܝܐ ܝܢܐ ܚܕ ܓܗܐ ܒܫܩܠܐ ܝܢܐ ܒܟܝܦܗ. So، ܝܠܗ ܫܡܐ ܘܙܠ ܙܘܕܐ ܠܐ ܒܨܘܪܐ. ܝܗܘܐ ܫܡܐ ܕܚܕ ܡܢ ܒܢܘܢ̈ܐ ܕܣܡ، ܘܦܝܫܠܗ ܩܪܝܬܐ ܐܪܥܐ ܒܫܡܐ ܕܐܫܘܪ ܐܘܢ، ܕܒܪܘܢ ܣܡ، ܣܒܒ ܐܘܢ ܚܝܐ ܠܗ ܬܡܐ، ܘܚܪܬܐ ܩܡ ܓܪܘܣܝ ܠܗ ܐܪܥܐ ܩܡ ܥܒܕܝ ܠܗ ܐܠܗܐ ܩܐܠܗ ܘܩܡ ܥܒܕܝ ܠܗ ܐܘܦ ܐܘܢ ܐܠܗܐ ܘܐܡܝܪܗ ܝܠܗ ܐܠܗܐ ܕܦܠܫܐ. ܚܪܬܐ، ܢܘܩܙܐ ܕܐܪܒܥܐ، ܐܫܘܪ، ܐܘܢ ܐܠܗܐ ܐܫܘܪ ܝܠܗ ܡܢ ܥܒܕܬܐ ܕܒܪܢܫܐ، ܝܠܗ ܡܢ ܬܚܡܢܝܬܐ ܕܒܪܢܫܐ. ܣܒܒ ܐܢ ܝܢܐ ܒܐܡܪܐ ܐܝܟ ܕܝܢܐ ܒܐܡܪܐ ܝܠܗ ܐܠܗܐ ܠܐ ܡܬܚܙܝܢܐ، ܒܚܙܝܬܘܢ attribute ܕܝܗ، صفات ܕܝܗ ܠܐ ܝܠܗ ܝܠܗ ܕܐܠܗܐ ܠܐ ܡܬܚܙܝܢܐ actually. صفات ܕܝܗ ܝܠܗ ܐܠܗܐ، ܝܠܗ صنم، ܣܒܒ ܐܝܬ ܗܘܐ ܠܗ صنم، ܐܘܐ ܢܫܪܐ ܕܐܬܘܪ، ܐܝܐ logo ܕܝܗ ܝܗܘܐ. So ܐܝܢܝ ܦܠܛܐ ܗܘܐ ܩܡܘ ܕܐܡܪܝ، ܐܝ ܦܠܛ ܗܘܐ ܩܡܘ ܩܡ ܦܠܫܐ، ܐܝ ܡܬܝ ܗܘܐ ܠܗ ܩܡܘ ܐܝܟ ܕܪ̈ܘܡܢܝܐ، Roman Empire ܐܝܬ ܗܘܐ ܠܗ ܒܬܪ ܕܝܠܗ Julius Caesar، ܐܘܢ ܡܘܬܝ ܠܗ logo ܕܢܫܪܐ، ܘܐܘܐ ܢܫܪܐ ܕܒܩܝ ܗܘܐ ܠܗ ܩܡܘ ܩܐ ܦܠܫܐ، ܝܠܗ ܡܐܟ ܐܠܗܐ ܕܝܗ ܦܠܫ ܗܘܐ، ܘܝܗܘܐ ܐܠܗܐ ܕܦܠܫܐ. ܐܢܕܝܪܐ ܕܝܗܘܐ ܐܠܗܐ ܕܗܢܕܘܝܐ ܕܦܠܫܐ، ܪܡ ܕܝܗܘܐ ܐܠܗܐ ܕܡܨܪܝܐ، ܒܪܝܢܐ ܘܕܦܠܫܐ. ܐܝܬܠܘܟ ܐܘܦ ܙܐ ܚܘܪܣ ܝܗܘܐ ܚܕ ܡܢ ܐܠܗܐ ܕܦܠܫܐ ܕEgyptian، ܐܝ ܕܗܡܙܘܡܐ ܝܘܚ ܠܡܨܪܝܐ. ܐܝܬܠܘܟ ܙܝܘܣ، ܐܘܢ ܕܝܗܘܐ ܐܘܦ ܙܐ ܐܠܗܐ ܕthunders، ܝܥܢܝ ܕܒܪܩܐ ܘܕܦܠܫܐ. So ܐܢܝ ܟܠܗ mythological figures ܘܐܠܗ̈ܐ ܝܕܥܚ ܠܗܘܢ ܝܢܐ خرافيات ܘܒܪܢܫܐ ܝܠܗ ܟܬܝܒܐ. So ܒܝܕܥܝܐ ܝܘܚ ܐܫܘܪ ܝܠܗ ܫܡܐ ܕܐܠܗܐ ܐܫܘܪ ܩܡ ܥܒܕ ܠܗ، ܐܢܝ ܩܡ ܥܒܕܝ ܠܗ ܐܬܘܪ̈ܝܐ ܩܐ ܓܢܗ، ܐܝܓܗ ܕܩܡ ܠܗ ܐܬܘܪ empire ܫܘܪܐ ܠܗ ܓܪܘܘܣܐ، ܐܡܝܪܗ ܒܓܢܝܗܝ ܓܪܓ ܐܚܢܢ ܗܘܝ ܠܢ ܚܕ ܐܠܗܐ ܕܦܠܛ ܩܡܢ ܠܦܠܫܐ ܘܓܠܝܒܘܬܐ ܒܬ ܗܘܝܐ ܒܝܗ. ܘܫܡܐ ܕܐܫܘܪ ܒܐܬܝܐ ܝܠܗ ܡܢ ܫܡ، ܒܪܘܢܐ ܕܫܡ ܐܫܘܪ ܝܗܘܐ، ܐܝܬ ܗܘܐ ܥܝܠܡ ܘܐܝܬ ܗܘܐ ܐܪܡ ܕܩܡ ܗܘܝ ܠܗ ܒܢܘܢ̈ܐ. So ܫܡܐ ܕܐܫܘܪ ܡܢ ܬܡܐ ܝܠܗ ܒܐܬܝܐ، ܐܨܠܗ ܫܘܡܪܝܐ، سومري، أكدي. ܘܡܢ ܬܡܐ ܦܠܛܐ ܝܠܗ ܐܗܐ ܫܡܐ ܘܚܪܬܐ ܦܝܫܐ ܝܠܗ ܩܪܝܐ ܛܝܦܐ ܒܫܡܐ ܕܐܫܘܪ ܐܝܟ ܕܚܙܐ ܠܢ ܓܘ ܚܠܩܬܐ ܕܥܒܪܐ ܡܨܪܝܡ، ܕܝܗܘܐ ܚܕ ܡܢ ܒܢܘܢ̈ܐ ܕܚܡ، ܒܚܫܐ ܝܠܗ ܠܡܨܪܝܢ ܦܝܫܐ ܝܠܗ ܩܪܝܬܐ ܡܨܪܝܢ ܟܠܗ ܒܫܡܗ. ܟܘܫ، ܕܝܗܘܐ ܚܕ ܡܢ ܒܢܘܢ̈ܐ ܕܚܡ، ܦܝܫܐ ܝܠܗ ܩܪܝܐ ܟܘܫܝܐ ܒܫܡܗ. ܦܠܫܬܝ، ܗܘ ܕܝܠܗ ܚܕ ܡܢ ܙܪܥܐ ܕܚܡ، ܦܝܫܐ ܝܠܗ ܩܪܝܬܐ ܦܠܣܛܝܢ ܒܫܡܗ. ܟܢܥܢ، ܗܘ ܕܝܠܗ ܢܘܓܐ ܕܚܡ، ܕܝܠܗ ܚܕ ܡܢ ܒܢܘܢ̈ܐ ܕܢܘܚ. ܐܘܦ ܐܢ ܦܝܢܝܩܝ̈ܐ ܦܝܫܐ ܝܢܐ، ܝܢ ܟܢܥܢܝ̈ܐ ܦܝܫܐ ܝܢܐ ܡܘܬܒܐ ܒܫܡܗ. So ܟܠܗ ܐܢܝ ܡܙܒܘܛܐ ܝܢܐ ܐܚܘܢܘ̈ܬܝ، ܘit makes a lot of sense ܕܐܢܫܐ ܦܪܡܝ ܠܗ ܘܠܐ ܥܩܕ ܠܗ ܡܢܕܝ ܘܓܪܒ ܚܒܛ ܘܚܪܦܫ. ܢܘܩܙܐ ܕܚܡܫܐ، ܐܫܘܪ ܝܗܘܐ ܗܘ ܣܘܪܐ ܕܐܠܗ̈ܐ. ܣܒܒ ܒܚܙܝܐ ܝܘܚ ܫܪܝܬܐ ܠܝܬ ܗܘܐ ܫܡܐ ܕܐܫܘܪ. ܐܘ ܡܘܕ ܐܠܗܐ ܝܠܗ didn't exist from the beginning، ܘܐܝܬ ܗܘܐ ܐܠܗܐ ܒܘܫ ܓܘܪܐ ܡܢܗ، ܒܘܫ ܚܝܠܢܐ ܡܢܗ. ܘܦܐܪܐ ܣܪܡܣ ܒܐܡܪܐ ܝܗܘܐ ܐܠܗܐ ܥܠܝܡܐ ܛܢܢܐ ܓܢܒܪܐ، ܐܝܟ ܕܝܠܗ ܡܕܟܘܪܐ ܓܘ ܟܬܒܐ ܕܝܗ ܕܘܒܩܐ ܩܕܡܝܐ، ܬܫܥܝܬܐ ܣܦܪܝܬܐ ܐܬܘܪܝܬܐ ܩܪܝܬܘܢ ܠܗ. ܗܠ ܓܗ ܕܝܠܗ ܩܐ ܟܣܠܗ ܐܠܗܐ ܐܢܫܘܪ، ܘܐܨܠܢ ܐܠܗܐ ܐܢܫܘܪ ܠܐ ܝܠܗ ܠܐ ܓܘ ܐܣܛܘܪܐ ܠܒܒܠܝܐ ܘܠܐ ܓܘ ܐܣܛܘܪܐ ܣܘܡܪܝܐ، ܠܐ ܝܕܥܢ ܡܐܝܟܐ ܩܡ ܝܠܗ. ܕܐܝ ܕܐܟܝ ܐܡܝܪܗ ܩܐܠܗ ܒܪܘܢܝ ܐܫܘܪ ܓܪܓ ܐܢܬ ܐܙܠ ܣܠܛ ܘܦܠܫܬ. ܩܡ ܩܪܝ ܠܗ ܬܪܘܢܬܗ ܡܪܕܘܟ ܘܐܫܘܪ. ܕܐܝ ܕܐܟܝ ܐܡܝܪܗ ܓܪܓ ܐܢܬ ܦܠܫܬ ܘܦܪܩܬ ܠܗܘܢ ܐܢܝ ܐܠܗ̈ܐ. ܐܢܝ ܡܘܕ ܐܠܗ̈ܐ ܝܢܐ ܕܠܐ ܡܨܝ ܦܪܩܝ ܓܢܗ ܕܚܕ ܐܫܘܪ ܕܐܬܐ ܦܪܩ ܠܗܘܢ ܝܢ ܡܪܕܘܟ. So، ܒܚܙܝܐ ܝܘܚ ܡܢܕܝ ܟܠܗ، ܠܐ ܝܘܚ ܒܚܙܝܐ ܣܓܕܬܐ ܕܚܕ ܐܠܗܐ، ܒܚܙܝܐ ܝܘܚ ܣܓܕܬܐ ܕܪܒܐ ܐܠܗ̈ܐ، ܣܒܒ ܪܒܐ ܐܠܗ̈ܐ، ܐܝܟ ܓܢ ܒܘܬܪ ܒܐܡܪܐ ܐܝܬ ܗܘܐ ܓܘ Mesopotamians، ܓܘ ܒܝܬ ܢܗܪܝܢ ܐܝܬ ܗܘܐ ܙܘܕܐ ܡܢ 600 ܐܠܗ̈ܐ. ܘܒܐܡܪܐ ܟܠܗ ܐܢܝ ܐܠܗ̈ܐ ܦܝܫܐ ܝܢܐ ܥܒܝܕܐ ܒܪܢܫܐ، ܒܐܡܪܐ ܐܢܫ̈ܐ ܕܐܢܝ ܐܬܪ̈ܘܬܐ ܡܘܥܒܪܗ صفات ܕܝܠܝܬ̈ܐ ܕܒܪܢܫܐ، ܘܩܡ ܡܩܝܡܝ ܠܗܘܢ ܩܝܡܝܬ̈ܐ ܘܐܠܗ̈ܐ ܘܩܡ ܩܪܝ ܠܗܘܢ ܒܕܐܢܝ ܫܡܢ̈ܐ. ܘܡܙܒܛܚ ܐܚܘܢܘ̈ܬܝ ܗܠܐ ܕܚܘܪܐ ܓܘ ܢܘܩܙܐ ܕܐܫܘܪ ܕܠܐ ܝܠܗ ܐܠܗܐ ܫܪܝܪܐ. ܘܐܝܟ ܕܐܡܪܢ، ܓܘ ܢܘܩܙܐ ܕ15 ܝܗܘܐ ܐܣܘܪܐ ܕܐܠܗܐ ܕܐܢܝ. ܐܢ ܝܠܗ ܙܥܘܪܐ، ܐܝܬ ܒܘܫ ܓܘܪܐ ܡܢܗ، ܐܝܕܢ ܠܐ ܝܠܗ ܐܠܗܐ ܫܪܝܪܐ. So، ܚܪܬܐ، ܢܘܩܙܐ ܕܐܫܬܐ. ܐܫܘܪ ܝܗܘܐ ܐܠܗܐ ܕܦܠܫܐ ܐܚܟܝ، ܘܠܐ ܝܗܘܐ ܐܠܗܐ ܕܒܪܝܢܐ، ܘܠܐ ܝܗܘܐ ܐܠܗܐ ܕܡܝ̈ܐ. ܐܝܟ ܕܝܘܚ ܒܚܙܝܐ ܓܘ ألواح البابلية والسومرية، ܕܝܠܗ ܡܢܗ ܦܠܛܐ ܝܠܗ ܟܠܗ ܐܝܐ mythological story. So، ܠܐ ܝܘܚ ܒܚܙܝܐ ܫܡܐ ܕܐܫܘܪ ܓܘܗ، ܘܠܐ ܝܗܘܐ ܒܪܝܢܐ، ܘܠܐ ܝܗܘܐ ܗܝܟ ܡܢܕܝ، ܝܗܘܐ ܐܠܗܐ ܕܦܠܫܐ. ܟܠܗ scholars ܣܙܓܘܪܐ ܝܢܐ ܐܝܢܐ ܝܠܗ ܐܠܗܐ ܕܦܠܫܐ، ܝܗܘܐ specialist ܓܘ ܦܠܫܐ، ܒܣ ܗܠ ܦܠܫܐ. ܘܦܐܪܐ ܣܪܡܙ ܡܕܟܘܪܐ ܝܠܗ، ܡܐ ܐܡܪܐ ܝܠܗ ܒܬܪ ܕܩܘܒܠ ܠܗ، ܩܡܘ ܩܘܒܠ ܠܗ ܟܪܣܛܝܢܘܬܐ؟ ܐܡܪܐ ܣܒܒ ܚܙܐ ܠܗܘܢ ܐܬܘܪ̈ܝܐ ܐܠܗܐ ܕܝܗܝ، ܐܘܐ ܐܠܗܐ ܕܟܪ̈ܣܛܝܢܐ ܠܐ ܝܠܗ ܡܐܟ ܐܠܗܐ ܕܝܗܝ ܕܝܗܘܐ ܦܠܫܐ، ܡܐܟ ܐܫܘܪ ܐܡܪܐ ܝܠܗ. Okay، ܐܡܪܐ ܝܗܘܐ ܐܠܗܐ ܕܚܘܒܐ ܘܪ̈ܚܡܐ ܘܡܟܝܟܐ، ܐܘܐ ܐܠܗܐ ܫܪܝܪܐ ܕܐܚܢܢ ܟܐ ܣܓܕܚ ܠܗ ܟܪ̈ܣܛܝܢܐ. So ܡܬܘܝܐ ܝܠܗ فرق ܒܝܢܬ ܐܠܗܐ ܫܪܝܪܐ ܕܝܗܘܕܝ̈ܐ ܘܐܠܗܐ ܕܐܬܘܪ̈ܝܐ. ܩܕ ܠܐ ܐܬܝ ܐܡܪܝ ܠܝ، ܐܘ ܝܠܗ ܗܪ ܗܘ ܐܠܗܐ ܕܝܗܘܕܝ̈ܐ ܕܟܐ ܣܓܕܝ ܗܘܘ ܠܗ. ܠܐ، it's not the same. ܦܚܠܬܐ، ܣܒܒ ܟܬܒ̈ܐ ܕܝܘܟܘܢ ܐܡܪܐ ܝܢܐ it's not the same. ܟܠܗ ܟܬܒ̈ܐ ܐܡܪܐ ܝܢܐ it's not the same. So ܐܬܝ ܠܝ ܚܕ ܐܢܐ ܒܥܝ ܒܚܝܠܐ ܡܠܚܡ ܠܗ ܐܝܐ ܩܨܬ ܘܡܬܒ ܚܝܠܐ ܕܓܢܗ ܘܐܣܩ ܥܒܕ ܩܐ ܓܢܗ ܬܠܝܬܝܘܬܐ ܡܢ ܪܒܐ ܐܠܗ̈ܐ، ܐܝܐ ܒܟܝܦܐ ܝܠܗ ܡܨܐ ܥܒܕ ܠܗ، ܒܣ ܗܝܟ ܚܕ ܠܐ ܥܒܕ اعتراف ܒܝܗ. ܣܒܒ ܐܚܢܢ ܒܢܝܐ ܝܘܚ ܡܢܕܝܢ̈ܢ ܟܬܒ̈ܐ ܬܫܥܝܬܢܝ̈ܐ، ܛܢܢ̈ܐ ܘܫܪܝܪ̈ܐ، ܘܚܪܬܐ scholars ܕܝܢܐ ܡܘܝܢܐ، historical scholars ܕܝܢܐ ܡܢ England ܘܡܢ ܟܠ ܕܘܟܢ̈ܐ ܕܝܢܐ ܗܘܝܐ ܥܒܝܕܐ research ܘܡܢ ܚܦܪ̈ܝܬܐ ܘألواح البابلية والأساطير السومرية. So ܡܨ ܦܠܘܛܚ ܫܪܪܐ. ܐܚܢܢ ܠܐ ܝܘܚ ܬܝܒܐ ܡܬܘܝܐ ܡܢܕܝܢ̈ܐ ܕܚܝܠܐ ܐܢܐ ܡܘ ܚܫܒܢ. ܥܙܝܙܝ، ܐܚܢܢ ܠܐ ܝܘܚ ܬܝܒܐ، ܘܠܐ ܗܠ ܐܕܝܐ ܐܢܐ ܒܚܙܝܐ ܝܬܘܢ ܠܐ ܝܘܢ ܡܦܠܘܚܐ ܟܬܒܐ ܩܕܝܫܐ، ܣܒܒ ܕܐܬܝܐ ܥܕܢܐ ܒܗܡܙܡ ܒܣ ܟܬܒܐ ܩܕܝܫܐ. ܗܠ ܐܕܝܐ ܡܙܒܘܛܐ ܝܘܢ ܟܠ ܐܢܐ ܡܢܕܝܢ̈ܐ ܡܢ ܟܬܒ̈ܐ ܕܝܢ، ܐܘܡܬܢܝ̈ܐ ܘܬܫܥܝܬܐ ܕܝܢ، ܐܬܘܪ̈ܝܐ، ܕܝܠܗ ܦܝܫܬܐ ܟܬܝܒܬܐ ܒܝܕ ܟܬܒ̈ܐ ܓܘܪ̈ܐ ܘܡܫܡܗ̈ܐ. ܗܘ ܕܒܥܐ ܝܕܥ ܐܢܐ sources ܐܚܪ̈ܢܐ ܐܢܐ ܡܘ ܒܫܩܠܐ، ܣܒܒ ܠܐ ܒܙܢ ܚܫܒܢ ܘܫܡܢ̈ܐ ܕܝܢ ܒܫܩܠܐ، ܐܙܠ ܚܠܩܬܐ ܩܕܡܝܬܐ ܕܝܠܗ ܥܘܬܕܐ، ܝܥܢܝ مقدمة، ܫܪܝܬܐ، ܫܡܥܝ ܠܗܘܢ ܡܐܝܟܐ ܝܘܢ ܒܫܩܠܐ ܐܢܐ ܐܢܐ sources ܘܐܢܐ information ܕܝܝ، معلومات ܕܝܝ ܡܐܝܟܐ ܝܘܢ ܡܝܬܘܝܗ ܘܠܡܢܝ ܝܘܢ ܒܢܝܗ. ܚܪܬܐ، ܢܘܩܙܐ ܕܐܫܬܐ ܐܡܝܪܢ ܐܠܗܐ ܐܫܘܪ ܝܗܘܐ ܐܠܗܐ ܕܦܠܫܐ ܐܚܟܝ، ܠܐ ܝܗܘܐ ܐܠܗܐ ܒܪܝܢܐ، ܐܝܟ ܕܟܠܗ scholars ܡܣܚܘܕܐ. So ܐܬ ܠܐ ܐܬܝ ܥܒܕܝ ܠܗ ܐܠܗܐ ܒܪܝܢܐ، ܐܡܪ أسطورة ܡܣܘܩܐ ܝܠܗ، ܡܪܐ ܓܡܝ ܠܗܘܢ ܐܠܗܐ ܩܡ ܪܫܡܝ ܠܗ ܕܗܘܐ ܐܠܗܐ ܪܘܫܡܝܐ. But ܓܘ ܨܠܘܬܐ ܕܐܫܘܪ ܒܢܝܦܠ ܐܚܘܢܘ̈ܬܝ ܕܝܢܐ ܕܥܒܕܝ ܪܒܐ ܡܬܝ ܠܗ ܘܚܕܝ ܒܝܗ ܐܡܪܝ ܚܙܝ، ܕܘܠܗ ܐܠܗܐ ܫܪܝܪܐ، ܣܒܒ ܗܪ ܓܘ ܨܠܘܬܐ ܡܕܟܘܪܐ ܝܠܗ ܐܠܗܐ ܕܣܗܪܐ، إله القمر، ܡܢ ܐܫܘܪ. إذن ܐܘܐ ܠܐ ܝܗܘܐ ܐܠܗܐ ܫܪܝܪܐ، ܣܒܒ ܐܝܬ ܗܘܐ ܠܗ ܒܨܘܪܝܬܐ ܒܓܢܗ ܠܐ ܡܨܝ ܗܘܐ ܥܒܕ ܗܘܐ ܡܢܗ، ܠܐ ܗܘܐ ܠܗ ܐܚܪܢܐ ܫܪܟܐ. ܘܒܚܙܝܐ ܝܘܚ ܡܠܟ̈ܐ ܕܐܬܘܪ̈ܝܐ ܪܒܐ ܡܢܗ ܐܝܟ ܕܝܢܐ ܡܩܪܘܒܐ ܘܚܕܘܬܐ ܗܝܟܠܐ، ܚܕܘܬܐ ܕܐܠܗ̈ܐ ܟܠܗ، ܕܢܒܘ ܘܬܡܘܙ ܘܕܥܫܬܘܪܬ، ܘactually ܦܐܪܐ ܣܪܡܣ ܐܡܪܐ ܝܗܘܐ، ܐܡܪܐ ܝܠܗ ܡܠܟܐ ܐܒܓܪ ܘܟܡܐ ܗܠܐ ܓܘ ܐܘܪܗܝ، ܒܥܕܢܐ ܐܡܪܐ ܟܕ ܐܬܐ ܠܗ ܡܪܝ ܐܕܝ ܬܡܐ ܐܡܪܐ ܣܓܕܝ ܗܘܘ ܠܐܠܗܐ ܥܫܬܘܪܬ، ܐܠܗܐ ܐܫܘܪ ܠܝܬ ܗܘܐ، which is ܡܦܫܡܢܬܐ ܝܠܗ. ܕܐܝܬܘܢ ܩܐܠܘܟܘܢ ܩܐ ܕܐܢܝ ܕܗܡܢܝ ܒܐܠܗܐ ܐܫܘܪ، ܣܒܒ ܠܐ ܡܒܝܘܢܐ ܐܒܓܪ ܘܟܡܐ ܠܝܬ ܗܘܐ ܠܗ ܗܝܟ ܒܐܘܪܘܬܐ ܒܐܫܘܪ، ܣܒܒ ܚܙܐ ܠܗ ܢܝܢܘܐ ܦܝܫܠܗ ܡܚܝܬܐ، so ܪܦܝ ܠܗܘܢ ܐܝܕܐ ܡܢܗ، ܣܒܒ ܚܙܐ ܠܗܘܢ ܕܠܐ ܦܝܕܐ ܝܠܗ. ܚܪܬܐ، ܐܝܬܠܢ ܢܘܩܙܐ ܕܫܒܥܐ. ܗܕܐ ܐܫܘܪ، ܕܝܢܐ ܐܢܝ ܐܡܪܐ ܐܠܗ، ܝܗܘܐ ܕܘܟܪܢܝܐ، ܝܥܢܝ ܐܘܪܙܐ ܝܗܘܐ، ܝܥܢܝ ذكر ܝܗܘܐ، ܐܝܬ ܗܘܐ ܠܗ gender. ܐܘ ܡܘܕܝ ܐܠܗܐ ܝܠܗ ܕܐܝܬ ܠܗ gender؟ ܡܨܐ ܓܒܪ ܘܡܓܒܪ. ܗܘ ܐܠܗܐ ܕܐܝܬ ܠܗ gender ܩܘܝܣܐ ܝܠܗ. ܣܒܒ ܐܢ ܐܠܗܐ ܐܝܬ ܠܗ gender ܝܠܗ ܐܘܪܙܐ، ܐܝܟ ܗܡܙܘܡܚ ܠܗ ܚܕ ܒܣ ܕܗܘܝܬܘܢ ܢܫ̈ܐ ܠܐ ܚܒܛܝܬܘܢ ܘܚܪܦܫܝܬܘܢ، ܕܐܡܪܝܬܘܢ ܗܡ ܡܫܝܚܐ ܕܐܟܝ ܗܘܐ ܐܘܪܙܐ. ܗܡܙܘܡܚ ܒܣ ܕܐܡܪܝ ܐܠܗܐ ܐܫܘܪ ܒܟܝܢܐ ܕܝܗ ܝܠܗ ܠܐ ܡܬܚܙܝܢܐ. So ܐܢ ܝܠܗ ܠܐ ܡܬܚܙܝܢܐ ܕܐܟܝ ܗܘܐ ܐܘܪܙܐ؟ ܐܚܢܢ ܓܘ ܡܠܐܟ̈ܐ ܠܝܬ ܠܢ ܐܘܪܙܐ ܘܢܩܒܐ، ܕܐܟܝ ܝܠܗ ܗܘܐ ܐܠܗܐ ܐܘܪܙܐ، ܒܩܪܝܐ ܝܢܐ ܐܘܪܙܐ؟ ܐܝܐ ܡܙܒܛܬ ܠܐ ܝܠܗ ܐܠܗܐ ܫܪܝܪܐ، ܣܒܒ ܐܢ ܝܠܗ ܐܠܗܐ ܐܘܪܙܐ ܓܪܓ ܗܘܝ ܠܗ ܢܩܒܐ ܩܕ ܡܙܝܕ ܘܙܝܕ ܘܓܪܘܣ. So ܐܝܐ ܡܙܒܛܐ، ܐܝܐ ܚܕ ܡܢ attribute ܕܝܗ ܕܝܢܐ ܡܕܟܘܪܐ، ܝܗܘܐ ܐܠܗܐ ܐܘܪܙܐ. So ܠܐ ܝܠܗ ܐܠܗܐ ܫܪܝܪܐ ܐܫܘܪ. ܚܪܬܐ ܢܘܩܙܐ ܬܡܢܝܐ، ܒܐܡܪܐ ܝܢܐ ܐܫܘܪ ܒܓܢܗ ܣܒܒ ܐܘܪܙܐ ܝܗܘܐ، so ܣܢܝܩܐ ܝܠܗ ܠܢܩܒܐ. ܘܦܐܪܐ ܣܪܡܣ ܡܕܟܘܪܐ ܝܠܗ، ܘܡܠܟ ܓܝܘܪܓܝܣ ܡܕܟܘܪܐ ܝܠܗ، ܐܝܓܗ ܕܥܒܪܗ ܚܕ ܡܢ ܡܠܟ̈ܐ ܕܐܬܘܪ̈ܝܐ ܦܠܫܐ ܐܬܐ ܠܗ ܡܘܝܐ ܠܗ، ܒܐܡܪܐ ܟܠܗ 25 ܩܝܡܝܬ̈ܐ ܪܘܦܐ ܠܗ ܩܡ ܐܠܗܬܐ ܒܝܠܝܬ، ܐܝ ܕܝܗܘܐ ܒܐܡܪܐ ܡܘܚܒܬܐ ܕܐܫܘܪ، ܒܝܠܝܬ ܘܐܣܬܪ ܘܫܝܪܘ ܘܐܝܬܠܘܟܘܢ ܡܘܠܝܣܝ، ܐܢܝ ܝܗܘܘ ܟܠܗ ܒܟܬܬ̈ܐ ܕܐܫܘܪ. So ܒܚܫܒܢ ܐܘܐ ܐܫܘܪ ܕܒܝܩܐ ܝܗܘܐ ܠܕܝܢܐ ܕܡܘܫܠܡܢ̈ܐ ܩܡܘ؟ ܣܒܒ محمد ܝܐܡܪ حللنا لكم الثلاث والرباع. So ܐܪܒܥܐ ܒܟܬܬ̈ܐ ܐܝܬ ܗܘܐ ܠܗ. So ܐܘܐ ܐܫܘܪ ܡܢܕܪܫ ܡܚܙܘܝܐ ܕܠܐ ܝܠܗ ܐܠܗܐ، ܣܒܒ ܗܘ ܐܠܗܐ ܕܗܘܝ ܠܗ ܒܟܬܐ ܕܓܒܪ ܘܫܪܟ، ܘܐܝܟ ܕܝܢܐ ܒܐܡܪܐ ܐܢܝ ܝܗܘܐ ܐܠܗܐ ܠܐ ܡܬܚܙܝܢܐ، ܗܘ ܠܐ ܝܠܗ ܐܠܗܐ ܦܚܠܬܐ ܕܐܡܪܢܘܟܘܢ. ܝܥܢܝ ܝܠܗ، ܐܝܟ ܗܡܙܘܡܚ ܒܚܣ ܠܐܟܐ الطبيعة الإلهية، ܐܢ ܝܗܘܐ ܐܘܐ ܐܠܗܐ ܐܫܘܪ ܐܝܬ ܗܘܐ ܠܗ ܐܝܐ طبيعة، ܐܢ الطبيعة الإلهية ܕܐܫܘܪ ܝܠܗ gender، ܝܠܗ ܐܘܪܙܐ، ܐܘܐ ܠܐ ܝܠܗ ܐܠܗܐ، ܐܘܐ ܐܠܗܐ ܒܛܝܠܐ ܝܠܗ. ܣܒܒ ܐܘܐ ܐܠܗܐ ܕܗܘܐ ܐܘܪܙܐ، ܓܪܓ ܓܒܪ ܘܡܓܒܪ ܘܡܙܝܕ ܘܐܝܬ ܗܘܐ ܠܗ ܡܘܚܒܝܬ̈ܐ. ܚܙܝܐ ܝܬܘܢ attribute، ܝܥܢܝ صفات ܕܒܪܢܫܐ ܕܝܢܐ ܡܣܘܩܐ ܘܡܬܘܝܐ ܠܕܐܢܝ ܩܝܡܝܬ̈ܐ ܘܒܩܪܝܐ ܝܢܐ ܐܠܗ̈ܐ. ܢܘܩܙܐ ܕܬܫܥܐ، ܐܫܘܪ ܐܟܠ ܗܘܐ ܘܫܬܝ ܗܘܐ ܘܕܡܟ ܗܘܐ ܘܦܠܛܝ ܗܘܐ ܡܚܕܪܝ ܗܘܐ ܠܗ ܚܕ ܓܗܐ. ܝܕܥܝܬܘܢ ܕܐܟܝ؟ ܐܝ ܠܐ ܝܘܢ ܐܢܐ ܒܐܡܪܐ، ܐܝ ܓܢ ܒܘܬܝܪ ܝܠܗ ܡܕܟܘܪܐ ܓܘ ܟܬܒܐ تاريخ بلاد الرافدين. ܕܝܠܗ ܚܕ ܡܢ scholars ܡܕܢܚܝܐ ܪܒܐ ܚܝܠܢܐ ܕܝܠܗ ܒܟܬܒܐ ܒܣ ܬܫܥܝܬܐ ܕܒܝܬ ܢܗܪܝܢ. ܐܢ ܐܟܠ ܗܘܐ ܘܫܬܝ ܗܘܐ ܐܘܐ ܐܠܗܐ ܐܫܘܪ، ܐܘ ܡܘܕܝ ܐܠܗܐ ܠܐ ܡܬܚܙܝܢܐ ܝܠܗ ܘܠܐ ܐܝܐ. So ܡܕܟܘܪܐ ܝܠܗ ܒܕܐܘܐ ܒܘܕܐ ܕܡܬܝ ܩܕܡܗ ܦܪܬܩܠܐ ܘܚܒܘܫܐ ܐܘܦ ܐܢܝ نفس الشي. ܐܚܢܢ ܠܐ ܝܘܚ ܡܣܚܘܪܐ ܐܚܘܢܘ̈ܬܝ، ܐܝܐ ܕܘܙܘܬܐ ܝܠܗ. ܡܬܝ ܩܕܡ ܦܪܬܩܠܐ ܘܚܒܘܫܐ ܘܣܦܪܝ ܐܬܐ ܐܟܠ ܠܗܘܢ، ܝܢ ܫܝܒܐ ܘܒܝܫܢܐ، ܐܠܗܐ ܕܗܢܕܘܝܐ ܛܘܪܝܬܘܢ ܚܙܝܬܘܢ ܐܢܝ ܣܢܓܠ ܕܝܗ، ܝܗܘܐ ܡܘܬܝ ܩܡ ܐܟܠܬܐ، ܘܐܢܝ ܩܘܒܪ̈ܐ ܕܚܙܝܬܘܢ ܓܘ ܗܢܕܘܝܬ̈ܐ ܘܒܐܟܠܐ ܠܐ ܩܛܠܝ ܠܗܘܢ، ܐܢܝ ܐܡܪܝ ܪܘܚܐ ܕܗܘ ܐܠܗܐ ܝܬܝܐ ܐܟܠܐ ܠܗܘܢ ܒܬܪܘܕ ܕܐܢܝ ܩܘܒܪ̈ܐ. ܡܢ ܗܕܟܐ ܠܐ ܩܛܠܝ ܠܗܘܢ ܩܘܒܪ̈ܐ، ܬܒܪܬܐ ܠܐ ܩܛܠܝ ܠܗ ܘܒܥܝܐ ܠܗ ܘܡܝܩܪܝ ܠܗ، ܣܒܒ ܐܡܪܝ ܚܕ ܡܢ ܐܠܗ̈ܐ ܕܝܗ ܗܘܡܙܡ ܠܗ ܬܪܘܕ ܬܒܪܬܐ. So ܐܚܘܢܘ̈ܬܝ، ܗܘ ܐܠܗܐ ܕܐܟܠ ܘܫܬܐ ܘܦܠܛܝ ܚܕܪ ܣܒܒ ܣܩܛ ܚܕ ܓܗܐ، ܘܐܝܓܗ ܕܐܝܬ ܦܠܫܐ ܦܠܛܝ ܗܘܐ ܠܗ ܡܢܗ ܩܐ ܦܠܫܐ. So ܗܘ ܐܠܗܐ ܕܐܟܠ ܫܬܐ that's mean ܒܨܪ ܘܟܦܢ ܘܓܪܓ ܙܝܕ ܘܒܨܪ. ܘܐܚܢܢ ܐܢܝ attribute ܟܠܗ ܠܐ ܝܢܐ ܕܐܠܗܐ ܫܪܝܪܐ. ܐܚܢܢ ܐܝܬܠܢ ܓܘ ܟܪܣܛܝܢܘܬܐ ܗܡܙܡܚ ܒܣ طبيعة الإلهية، ܒܒܐ ܒܪܘܢܐ ܪܘܚ ܩܘܕܫܐ ܓܘ ܚܕ ܐܠܗܐ ܐܡܝܢ. ܠܐ ܐܟܠܐ ܘܠܐ ܫܬܝܐ ܘܠܐ ܣܢܝܩܬܐ ܝܠܗ ܘܠܐ ܟܦܢܐ ܘܠܐ ܫܚܠܦܐ ܘܠܐ ܚܪܒܐ ܘܠܐ ܙܝܕܐ ܘܠܐ ܒܨܪܐ ܘܠܐ ܝܠܗ ܩܘܝܣܬܐ. ܐܢܝ ܟܠܗ صفات ܪܚܩܐ ܝܢܐ ܡܢ ܐܠܗܐ ܫܪܝܪܐ ܕܐܚܢܢ ܣܓܕܚ ܠܗ. ܒܬܪ ܒܪܘܢܐ ܕܐܠܗܐ ܠܒܫ ܠܗ ܦܓܪܐ، ܐܙܐ ܒܪܢܫܐ ܟܦܢܐ ܨܝܠܐ ܐܟܠ، ܒܣ ܕܝܗܘܐ ܒܪܢܫܐ ܘܐܠܗܐ at the same time. طبيعة ܕܝܗ، ܣܒܒ ܡܫܝܚܐ ܐܝܬ ܗܘܐ ܠܗ ܬܪܝ ܟܝܢ̈ܐ، ܟܝܢܐ ܐܢܫܝܐ، ܟܝܢܐ ܐܠܗܝܐ. ܟܝܢܐ ܐܢܫܝܐ ܟܦܢ ܗܘܐ ܐܟܠ ܗܘܐ، ܫܘܪܟ ܠܗ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܫܘܪܟ ܠܗ ܥܡܢ ܒܟܠ ܡܢܕܝ، ܩܕ ܘܦܝܫ ܠܗ ܓܘܪܒܐ ܒܟܠ ܡܢܕܝ ܫܒܘܩ ܡܢ ܚܛܝܬܐ، ܩܕ ܗܘܝ ܝܗܒܢܐ ܕܠܒܐ ܩܐ ܕܐܢܝ، ܩܐ ܕܝܢ. ܐܚܘܢܘ̈ܬܝ، ܩܡ ܫܩܠ ܠܗ ܐܢܫܘܬܢ، ܩܕ ܕܐܪ ܚܕܬ ܠܗ، ܩܡ ܝܗܒܠ ܠܢ ܦܓܪܐ ܘܕܡܐ، ܩܕ ܗܘܚ ܦܓܪܐ ܡܢ ܦܓܪܐ ܘܕܡܐ ܡܢ ܕܡܐ، ܐܢܝ ܕܡܨܝ ܡܩܕܫܝ ܠܢ. ܩܡ ܝܗܒܠ ܠܢ ܦܘܪܩܢܐ. So ܐܝܬ ܪܒܐ تفاوت ܒܝܢ ܟܪܣܛܝܢܘܬܐ ܘܐܝܐ ܚܢܦܘܬܐ ܕܝܘܚ ܒܚܙܝܐ ܠܐܟܐ. ܚܪܬܐ ܒܐܡܪܐ ܝܠܗ ܢܘܩܙܐ ܕ10، ܗܕܝܐ ܕܝܠܢ ܐܫܘܪ ܐܟܠ ܗܘܐ ܘܫܬܝ ܗܘܐ ܘܕܡܟ ܗܘܐ ܘܡܚܕܪܝ ܗܘܐ ܠܗ ܚܕ ܓܗܐ. ܢܘܩܙܐ ܕ10، ܐܫܘܪ ܩܡ ܡܣܩܝ ܠܗ، ܩܡ ܥܒܕܝ ܠܗ ܪܫܐ ܕܐܢܝ ܐܠܗ̈ܐ ܟܠܗ ܕܝܗܘܐ ܓܘ ܒܝܬ ܢܗܪܝܢ. ܐܝܐ ܐܝܡܢ ܩܡ ܡܣܩܝ ܠܗ؟ ܒܥܕܢܐ ܕܣܢܚܝܪܝܒ ܡܠܟܐ ܩܡ ܡܣܩܝ ܠܗ. ܐܝܢܐ ܡܢ ܩܕܡ ܗܕܟ، ܐܠܗܐ ܐܫܘܪ ܝܗܘܐ ܚܕ ܡܢ ܐܠܗ̈ܐ ܕܣܓܕܝ ܗܘܘ ܠܗ، ܝܗܘܐ part of the team. ܝܠܗ ܡܢ ܕܗܘ فريق ܕpolytheism ܕܐܢܝ ܣܓܕܝ ܗܘܘ، تعدد آلهات. ܓܪܓ ܗܘܝ ܗܘܐ part of it. ܣܒܒ ܐܝܓܗ ܕܐܝܬ ܠܗܘܢ ܦܠܫܐ، ܝܐܙܠܝ ܗܘܘ ܟܣ ܐܠܗܐ ܐܫܘܪ، ܐܘܢ ܓܪܓ ܦܠܛ ܗܘܐ ܩܡܗ. ܐܝܓܗ ܕܝܢܐ ܣܢܝܩܐ، مثلا، ܠܩܝܢܘܬܐ ܘܐܝܐ، ܝܐܙܠܝ ܗܘܘ ܟܣ ܥܫܬܘܪܬ ܡܩܪܒܝ ܗܘܘ. ܗܡܫܐ ܒܚܙܝܬܘܢ ܡܩܪܘܒܐ ܕܒܚ̈ܐ ܘܚܕܘܬܐ، ܗܝܟܠܐ ܕܥܫܬܪ. ܐܝܓܗ ܕܐܝܬ ܗܘܐ ܠܗܘܢ ܒܥܝܐ ܗܘܘ ܡܛܪܐ، ܒܬ ܐܙܠܝ ܗܘܘ ܟܣ ܐܢܠܝܠ ܝܢ ܟܣ ܚܕ ܡܢ ܕܐܢܝ ܐܠܗ̈ܐ ܕܝܠܗ ܡܕܟܘܪܐ ܦܐܪܐ ܣܪܡܣ ܕܠܐ ܡܢܝܢܐ ܝܢܐ. So، ܐܝܐ ܟܠܗ ܡܙܒܘܛܐ ܕܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܒܓܢܗ، ܘܠܐ ܝܗܘܐ ܐܠܗܐ، ܠܐ ܝܗܘܐ إله واحد، ܝܗܘܐ ܚܕ ܡܢ فريق ܕܐܠܗ̈ܐ ܕܝܠܗ ܣܢܝܩܐ ܕܗܘܐ ܡܢܝܗܝ، ܘܕܠܐ ܕܐܢܝ ܐܚܪ̈ܢܐ ܐܠܗܐ ܐܫܘܪ ܗܝܟ ܡܢܕܝ ܠܐ ܡܨܝ ܥܒܕ ܗܘܐ ܒܓܢܗ. ܚܪܬܐ، ܒܚܙܝܐ ܝܘܚ ܐܠܗܐ ܐܫܘܪ ܐܝܟ ܕܐܡܝܪܢ ܐܝܬ ܗܘܐ ܠܗ ܕܝܠܝܬ̈ܐ ܕܒܪܢܫܐ. ܕܐܝ ܕܐܟܝ ܡܢ ܗܕܟܐ ܩܡ ܢܩܪܝ ܠܗ ܓܘ ܟܐܦܐ ܕܝܗ، ܒܚܙܝܬܘܢ ܝܗܘܐ ܒܨܘܪܬܐ ܕܒܪܢܫܐ ܕܒܝܩܐ ܓܪܐ ܡܚܝܐ ܘܐܝܬ ܠܗ ܒܪܚܨܐ ܓܘܠܦܢ̈ܐ ܘܐܝܬ ܓܠܘܠܘܬܐ ܕܫܡܫܐ ܒܗܝ، ܐܘ ܕܝܗܘܐ ܐܠܗܐ ܣܝܢ ܕܢܛܪ ܗܘܐ ܠܗ، ܓܘ ܦܠܫܐ ܣܒܒ ܝܗܘܐ ܐܠܗܐ ܒܘܫ ܥܠܝܐ ܡܢܗ، ܐܠܗܐ ܕܫܡܫܐ ܒܘܫ ܥܠܝܐ ܝܗܘܐ ܡܢ ܐܫܘܪ. So، ܟܠ ܐܢܝ ܕܝܠܝܬ̈ܐ ܕܚܙܐ ܠܢ ܒܐܟܠܐ، ܒܫܬܝܐ، ܒܕܡܟܐ، ܐܢܝ ܐܠܗ̈ܐ ܣܩܕܝ ܗܘܘ ܠܗܘܢ، ܒܩܠܝ ܗܘܘ ܠܗܘܢ ܒܡܢܕܝܢ̈ܐ، ܒܠܒܫܝܬ̈ܐ ܫܦܝܪ̈ܐ، ܐܝܟ ܕܝܠܗ ܡܕܟܘܪܐ Jean Bodin. So ܐܝܐ ܟܠܗ ܡܙܒܛܐ ܠܐ ܝܗܘܐ ܐܠܗܐ ܫܪܝܪܐ. ܢܘܩܙܐ 12. ܐܠܗܐ ܐܫܘܪ ܠܝܬ ܗܘܐ ܠܗ ܗܝܟ revelation، ܠܝܬ ܗܘܐ ܠܗ ܗܝܟ ܓܠܝܢܐ، ܗܝܟ ܙܪܩܐ ܝܢ ܡܘܚܙܝܐ ܠܗ ܓܢܗ، ܝܢ ܗܝܟ إعلان ܝܢ ظهور، ܗܝܟ ܬܫܥܝܬܐ، ܗܪ ܗܝܟ ܟܠܢܐܝܬ ܠܐ ܝܠܗ ܡܚܙܘܝܐ ܕܐܠܗܐ ܐܫܘܪ ܚܕ ܓܗܐ ܡܘܚܙܝܐ ܠܗ ܓܢܗ، ܡܙܒܛܝ ܠܗ، ܐܢ ܠܐ ܝܠܗ ܕܘܙ. ܚܪܬܐ، ܢܘܩܙܐ 13. ܐܠܗܐ ܐܫܘܪ ܠܐ ܝܠܗ ܫܘܕܪܐ ܗܝܟ ܢܒܝܐ. ܐܠܗܐ ܐܫܘܪ ܠܝܬ ܗܘܐ ܠܗ ܗܝܟ ܢܒܝܐ ܕܫܘܕܪܐ ܠܗ. ܣܒܒ ܐܝܓܗ ܒܥܕܢܐ ܕܝܘܢܢ ܢܒܝܐ، ܐܠܗܐ ܕܥܒܪܝܐ، ܐܠܗܐ ܫܪܝܪܐ ܗܘ ܕܣܓܕܚ ܠܗ ܕܥܒܪܝܐ، ܐܘܢ ܫܘܕܪܗ ܢܒܝܐ ܕܝܗ ܕܦܪܩ ܗܘܐ ܠܗ ܡܕܝܢܬܐ ܕܢܝܢܘܐ ܡܢ ܒܝܫܘܬܐ، ܣܒܒ ܐܘܢ ܝܗܘܐ ܩܝܡܐ ܝܗܘܐ ܕܬܠܚ ܗܘܐ ܠܗ ܡܕܝܢܬܐ ܕܢܝܢܘܐ، ܐܠܗܐ ܕܣܓܕܚ ܠܗ ܕܝܠܗ ܡܪܢ ܝܫܘܥ ܡܫܝܚܐ ܘܬܠܝܬܝܘܬܐ ܩܕܝܫܬܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܓܘ ܚܕ ܐܠܗܐ. So ܐܘܢ ܫܘܕܪܗ ܠܝܘܢܢ ܥܒܪܝܐ، ܥܕܢܐ ܕܣܪܚܕܘܢ، ܣܪܕܢܐܦܘܠܘܣ، ܒܪܘܢܐ ܕܣܢܚܝܪܘ، ܗܘ ܕܫܩܠ ܠܗ ܡܠܟܘܬܐ ܡܢ ܒܬܪ ܒܒܗ. ܐܠܗܐ ܫܪܝܪܐ ܐܘܢ ܫܘܕܪܗ ܢܒܝܐ ܕܝܗ ܘܐܡܝܪܗ ܒܬ ܬܠܚܢ ܢܝܢܘܐ. ܐܝܟܐ ܝܗܘܐ ܐܠܗܐ ܐܫܘܪ ܕܠܐ ܡܨܝ ܠܗ ܦܪܩ ܠܗ ܡܕܝܢܬܐ ܕܢܝܢܘܐ ܡܢ ܡܢܕܝ ܕܝܗܘܐ ܗܕܝܪܐ ܕܗܘܝ ܗܘܐ؟ ܘܟܐ ܗܘܐ ܠܗ ܐܠܗܐ ܐܫܘܪ ܕܠܐ ܝܗܘܐ ܓܫܘܩܐ ܠܒܝܫܘܬܐ ܕܐܘܐ ܛܝܦܐ ܕܐܝܬ ܗܘܐ ܓܘ ܡܕܝܢܬܐ ܕܢܝܢܘܐ ܘܡܢܕܝܢ̈ܐ ܕܝܗܘܐ ܒܪܝܐ ܓܘܗ؟ ܘܐܝܐ ܡܘܙܒܛ ܠܗ ܕܐܠܗܐ ܐܫܘܪ ܗܪ ܒܥܕܢܗ ܡܠܟܐ ܣܪܚܕܘܢ ܪܘܦܝ ܠܗ ܐܝܕܗ ܡܢ ܣܓܕܬܐ ܕܐܢܝ ܡܢܕܝܢ̈ܐ ܒܛܝܠ̈ܐ ܘܕܨܢܡ̈ܐ ܘܕܐܠܗܐ ܐܫܘܪ، ܘܕܥܪܗ ܠܐܠܗܐ ܫܪܝܪܐ ܕܥܒܪܝܐ، ܣܒܒ ܚܙܐ ܠܗ ܐܘ ܐܠܗܐ ܫܪܝܪܐ ܕܥܒܪܝܐ ܘܕܝܢ ܝܠܗ، ܠܐ ܝܠܗ ܐܚܟܝ ܕܥܒܪܝܐ. ܗܕܝܐ ܐܕܝܘܡ ܝܘܡܐ ܐܚܢܢ ܝܘܚ ܛܝܦܐ ܘܡܓܘܒܝܐ ܕܐܠܗܐ. ܕܝܠܗ ܡܠܟܐ ܣܪܚܕܘܢ ܕܐܠܗܐ ܕܥܒܪܝܐ ܐܘܢ ܝܠܗ ܐܠܗܐ ܫܪܝܪܐ، ܣܒܒ ܚܙܐ ܠܗ ܡܘ ܥܒܕ ܠܗ ܒܣܢܚܝܪܘ ܒ185,000 ܡܢ ܚܝܠܘ̈ܬܐ ܕܣܢܚܝܪܘ ܕܐܟܝ ܩܡ ܦܢܝ ܠܗܘܢ. ܙܕܥ ܠܗ ܣܪܚܕܘܢ ܘܦܠܛ ܠܗ ܩܘܠܐ ܡܢ ܡܠܟܐ ܒܓܢܗ ܕܡܩܪܒܝ ܬܝܒܘܬܐ. ܡܐܟܐ ܝܕܥ ܠܗ ܡܠܟܐ ܣܪܚܕܘܢ ܠܐܠܗܐ ܫܪܝܪܐ؟ ܠܐ ܝܗܘܐ ܡܢ ܣܒܒ ܐܬܘܪ̈ܝܐ ܝܕܥܝ ܗܘܘ ܠܐܠܗܐ ܫܪܝܪܐ. So please ܩܠܝܪ̈ܝܩܐ ܕܝܢ، ܠܐ ܐܡܪܝܬܘܢ ܡܢܕܝ ܕܠܐ ܝܠܗ ܟܬܝܒܐ ܠܐ ܓܘ ܟܬܒܐ ܘܠܐ ܓܘ ܬܫܥܝܬܐ. ܠܐ ܐܚܟܝ ܩܠܝܪ̈ܝܩܐ ܕܝܢ، ܐܝܢܐ ܐܢܫ̈ܐ ܐܢܝ ܕܝܢܐ ܒܟܬܒܐ ܗܡܙܘܡܐ ܒܣ ܕܝܘܢܢ ܢܒܝܐ، ܝܢ ܒܩܪܝܐ ܝܘܢ ܚܕ article ܕܚܕ ܟܬܒܐ ܕܝܢ ܥܠ ܝܘܢܢ ܢܒܝܐ، ܐܡܪܐ ܐܬܘܪ̈ܝܐ ܡܘܩܪܒ ܠܗܘܢ ܒܥܘܬܐ ܘܨܘܡܐ، ܠܐ ܝܗܘܐ ܡܢ ܣܒܒ ܕܐܘܐ ܥܒܪܝܐ ܕܥܒܪܗ، ܐܡܪܐ ܐܢܝ ܐܝܬ ܗܘܐ ܠܗܘܢ ܨܘܡܐ ܘܨܠܘܬܐ ܘܬܝܒܘܬܐ. ܐܝܐ ܡܐܝܟܐ ܕܡܝܘ ܠܡܘܕܝ ܕܥܒܕܘ base، ܡܙܒܛ ܡܢ ܬܫܥܝܬܐ ܕܝܘܟ ܐܗܐ ܡܢܕܝ. ܘܚܪܬܐ ܠܐ ܫܩܠܬ ܡܢ ܟܬܒܐ ܩܕܝܫܐ ܡܢܕܝ ܕܡܚܒܬ ܠܗ ܐܢܬ ܘܫܚܠܦܬ ܠܗ تفسير ܕܝܗ. ܘܚܪܬܐ ܐܡܪܬ ܠܝ ܠܐ، ܐܢܐ ܢܝܢܘܝ̈ܐ ܐܬܘܪ̈ܝܐ ܣܓܕ ܠܗܘܢ ܘܬܘܒ ܠܗܘܢ، ܠܐ ܝܗܘܐ ܡܢ ܣܒܒ ܕܐܘܐ ܥܒܪܝܐ، ܝܗܘܐ ܡܢ ܣܒܒ، ܥܙܝܙܝ، ܬܫܥܝܬܐ ܡܚܙܘܝܐ ܝܗܘܐ ܡܢ ܣܒܒ ܝܘܢܢ ܢܒܝܐ، ܘܟܬܒܐ ܩܕܝܫܐ ܐܡܪܐ ܡܢ ܣܒܒ ܝܘܢܢ ܢܒܝܐ ܘܝܕܥ ܠܗܘܢ ܐܬܘܪ̈ܝܐ ܠܐܠܗܐ. ܗܝ ܥܕܢܐ ܝܕܥ ܠܗܘܢ ܠܐܠܗܐ، ܒܣ ܒܬܪ ܗܕܟ، ܒܚܙܝܐ ܝܘܚ ܒܬܪ 800 ܫܢ̈ܐ ܒܕܝܪܐ ܝܢܐ ܐܬܘܪ̈ܝܐ ܡܢܕܪܫ ܣܓܕܬܐ ܕܨܢܡ̈ܐ، ܡܢ ܗܕܟܐ ܢܦܠܐ ܝܠܗ ܐܬܘܪ ܘܠܐ ܝܠܗ ܒܩܝܡܐ ܐܚܪܢܐ. So، ܒܝܕܥܝܐ ܝܬܘܢ ܐܚܘܢܘ̈ܬܝ، ܗܕܝܐ ܐܫܘܪ ܐܘܐ ܐܠܗܐ ܐܫܘܪ ܐܠܗܐ ܕܦܠܫܐ ܘܠܝܬ ܗܘܐ ܠܗ علاقة ܒܕܐܢܝ قضايا، ܠܐ ܝܕܚܠ ܗܘܐ. ܝܗܘܐ ܐܢܫܐ سياسي ܒܣ، ܝܗܘܐ ܚܕ صنم سياسي ܒܣ ܗܠ ܩܐ ܦܠܫܐ. ܢܘܩܙܐ ܕ14، ܐܫܘܪ ܠܐ ܝܠܗ ܝܗܘܐ ܗܝܟ ܢܡܘܣܐ، ܘܠܐ ܗܝܟ ܝܘܠܦܢܐ ܩܕܝܫܐ، ܘܠܐ ܗܝܟ ܟܬܒܐ ܩܕܝܫܐ ܝܗܒܐ ܝܠܗ، ܘܠܐ ܟܬܝܒܐ ܝܠܗ. ܘܐܢ ܐܝܬܢ ܟܐܢܐ، please ܡܚܙܝܬܘܢ. ܠܐ ܡܝܬܘܢ ܠܝ ܩܢܘܢܐ ܕܚܡܘܪܒܝ ܐܡܪܝܬܘܢ ܐܢ ܕܐܫܘܪ، ܣܒܒ ܚܡܘܪܒܝ ܠܝܬ ܠܗ علاقة ܒܝܘܟܘܢ، ܐܢܝ ܕܒܒܠܝ̈ܐ ܝܗܘܘ. ܡܝܬܘܢ ܕܝܘܟܘܢ، ܐܢܝ ܕܝܢܐ ܓܘ ܬܫܥܝܬܐ ܐܬܘܪܝܬܐ، ܡܚܙܘܢ ܠܝ ܩܢܘܢܐ ܕܝܠܗ ܝܗܒܐ ܐܫܘܪ، ܟܬܝܒܐ إنه ܐܢܐ ܐܠܗܐ ܐܫܘܪ ܝܗܒܝܢ ܩܐܠܘܟܘܢ ܐܢܐ ܩܢܘܢ̈ܐ ܘܢܡܘܣܐ ܘܫܪܥܐ ܕܓܪܓ ܕܒܩܝܬܘܢ ܠܗ، ܘܡܚܙܘܢ ܠܗ ܩܐܠܝ ܐܘ ܟܬܒܐ، please، ܐܢ ܐܝܬܢ. So ܐܘܦ ܐܝܐ ܡܙܒܛܐ ܠܐ ܝܠܗ ܐܠܗܐ ܫܪܝܪܐ. ܢܘܩܙܐ ܕ15، ܐܠܗܐ ܐܫܘܪ ܐܘ ܕܝܢܐ ܗܡܙܘܡܐ ܒܣܗ، ܠܐ ܝܠܗ ܬܘܪܨܐ، ܠܐ ܝܠܗ ܥܒܝܕܐ ܐܘܦ ܚܕ ܥܓܒܘܬܐ. ܐܘܦ ܚܕ ܥܓܒܘܬܐ ܬܫܥܝܬܐ ܠܐ ܝܠܗ ܡܚܙܘܝܐ ܥܒܝܕܐ ܝܠܗ. Actually ܝܗܘܐ ܚܕ ܐܠܗܐ ܙܒܘܢ ܕܠܐ ܡܨܝ ܠܗ ܥܒܕ ܐܘܦ ܚܕ ܥܓܒܘܬܐ. ܘܐܝܐ ܡܙܒܛܐ ܕܠܐ ܝܗܘܐ ܐܠܗܐ ܫܪܝܪܐ. 16، ܐܠܗܐ ܐܫܘܪ ܠܐ ܡܨܝ ܠܗ ܕܢܛܪ ܠܗ ܡܕܝܢܬܐ ܕܢܝܢܘܐ ܡܢ ܐܝܓܗ ܕܩܝܡ ܠܗܘܢ ܡܕܝܢܝ̈ܐ ܘܒܒܠܝ̈ܐ ܘܥܒܪܗ ܓܘܗ. So، ܐܘܐ ܐܠܗܐ ܐܫܘܪ ܩܡܘ ܠܐ ܡܨܝ ܠܗ، ܐܢ ܝܗܘܐ ܐܠܗܐ ܦܠܫܐ ܘܚܡܝܢܐ ܕܡܕܝܢܬܐ ܕܢܝܢܘܐ، ܩܡܘ ܠܐ ܡܨܝ ܠܗ ܢܛܪ ܠܗ ܡܕܝܢܬܐ ܕܢܝܢܘܐ ܡܢ ܡܕܝܢܝ̈ܐ، ܐܝܓܗ ܕܗܘܐ ܠܗ ܗܘ ܦܠܫܐ، ܘܡܕܝܢܝ̈ܐ ܥܒܪܗ ܩܕܡܝܬܐ، ܠܐ ܝܗܘܐ ܢܒܘܟܕܢܨܪ، ܡܕܝܢܝ̈ܐ ܥܒܪܗ ܡܢ ܩܕܡ ܕܥܒܪ ܢܒܘܟܕܢܨܪ. ܟܐ ܝܗܘܐ ܠܗ ܚܝܠܐ ܕܐܬܘܪ̈ܝܐ ܠܐܟܐ ܘܐܠܗܐ ܕܝܗ، ܩܡܘ ܠܐ ܡܨܝ ܠܗܘܢ ܦܪܩܝ ܠܗܘܢ؟ ܘܥܒܪܗ ܓܘ ܡܕܝܢܬܐ ܘܩܡ ܡܩܕܝ ܠܗ. ܘܗܕܝܐ ܒܚܙܝܐ ܝܬܘܢ ܐܚܟܝ ܚܕܟܡܐ ܡܢ ܫܘܪ̈ܢܐ ܕܡܕܝܢܬܐ ܕܢܝܢܘܐ ܝܢܐ ܦܝܫܐ. ܘܐܝܐ ܟܠܗ ܡܙܒܛܐ ܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ. ܢܘܩܙܐ ܕ17. ܠܐ ܡܨܝ ܠܗ ܐܠܗܐ ܐܫܘܪ ܕܡܕܥܪ ܠܗ ܐܡܦܪܛܘܪܝܐ ܕܐܬܘܪ̈ܝܐ ܚܕܐ ܓܗܐ ܐܚܪܬܐ. ܐܢܐ ܙܘܕܐ ܡܢ 2000 ܫܢ̈ܐ، 2500 ܫܢ̈ܐ، ܐܘܐ ܐܫܘܪ ܠܐ ܝܘܚ ܒܫܡܥܐ ܩܐܠܗ، ܠܐ ܝܘܚ ܒܚܙܝܐ ܗܝܟ ܕܘܟܬܐ. ܘܗܘ ܟܡ ܬܘܠܐ ܐܚܪܢܐ ܠܐ ܝܠܗ ܦܠܫܐ، ܝܢ ܦܠܛ ܠܗ تقاعد، ܠܐ ܝܕܥܝ ܐܢܐ ܡܘܕܝ ܝܠܗ ܩܨܬ. ܐܢ ܝܠܗ ܐܠܗܐ ܦܠܫܐ، ܐܘܐ ܐܠܗܐ ܓܪܓ ܗܘܐ ܦܠܫܐ 24/7 ܘܒܫܩܠܐ ܥܪܬܐ ܘܓܪܘܣܐ empire ܕܝܗ. So، ܐܘܦ ܐܝܐ ܡܙܒܛܐ ܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ ܘܠܝܬ ܗܘܐ، ܝܗܘܐ ܒܣ ܫܡܐ، ܚܕ خرافة ܝܗܘܐ، ܚܕ mythological figure ܝܗܘܐ، ܚܕ شخص أسطوري ܝܗܘܐ، ܚܕ صنم أسطوري، ܠܝܬ ܠܗ ܗܝܟ base، ܠܝܬ ܠܗ ܗܝܟ أساس. So، ܩܡܘ ܠܐ ܝܠܗ ܒܩܝܡܐ ܗܘܐ ܐܠܗܐ ܐܫܘܪ ܘܡܕܥܘܪܐ ܐܡܦܪܛܘܪܝܐ ܕܝܘܟܘܢ، ܐܡܦܪܛܘܪܝܐ ܕܐܬܘܪ̈ܝܐ؟ So، ܐܘܦ ܐܝܐ ܡܙܒܛܐ ܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ. ܚܪܬܐ، ܐܝܬܠܢ ܢܘܩܙܐ ܕ18. ܫܡܐ ܕܐܠܗܐ ܐܫܘܪ ܛܠܩ ܠܗ ܘܦܝܫ ܠܗ ܫܝܦܐ ܘܒܬ ܬܠܩ ܗܠ ܐܒܕ، ܣܒܒ ܠܐ ܝܗܘܐ ܐܠܗܐ ܫܪܝܪܐ. ܐܢܝ ܕܝܢܐ ܐܕܝܘܡ ܝܘܡܐ ܚܕܟܡܐ ܦܪ̈ܨܘܦܐ ܡܡܘܝܐ ܝܢܐ ܒܫܡܗ، ܘܐܡܪܐ ܫܟܝܪܐ ܫܡܐ ܕܐܠܗܐ ܐܫܘܪ ܝܠܗ ܗܘ ܐܠܗܐ ܫܪܝܪܐ، ܗܘ ܕܝܠܗ ܕܥܒܪܝܐ. ܠܐ ܓܢܒܝܬܘܢ ܡܢ ܥܒܪܝܐ ܐܡܪܝܬܘܢ ܐܘܐ ܝܠܗ ܗܘ ܐܠܗܐ ܕܥܒܪܝܐ. ܣܒܒ ܗܝܟ ܐܣܘܪ، ܣܒܒ ܟܬܒ̈ܐ ܕܝܢ ܐܘܡܬܢܝ̈ܐ ܫܪܝܪ̈ܐ ܡܬܘܝܐ ܝܢܐ ܪܒܐ تفاوت ܒܝܢ ܐܠܗܐ ܕܥܒܪܝܐ، ܗܪ ܡܢ ܩܕܡܝܬܐ ܐܣܝܐ ܦܐܪܐ ܣܪܡܣ ܘܡܠܟ ܓܝܘܪܓܝܣ ܘܒܢܝܡܝܢ ܐܪܣܢܝܣ، ܘܟܬܒ̈ܐ ܐܚܪ̈ܢܐ، ܓܢ ܒܘܬܝܪ، ܘܟܬܒ̈ܐ ܐܚܪ̈ܢܐ، ܓܪܡܝ ܒܠܟ، ܟܠܗ ܡܬܘܝܐ ܝܢܐ ܪܒܐ تفاوت between ܐܠܗܐ ܕܝܗܘܕܝ̈ܐ ܘܐܠܗ̈ܐ ܕܝܗܘܐ ܓܘ ܒܝܬ ܢܗܪܝܢ ܘܓܘ ܡܕܝܢܬܐ ܕܐܬܘܪ. So ܗܝܟ ܐܣܘܪܐ ܠܝܬ ܠܗ ܒܝܗ. ܢܘܩܙܐ ܕ19، ܐܫܘܪ، ܐܠܗܐ ܐܫܘܪ ܚܣܪܗ ܩܡ ܐܠܗ̈ܐ ܐܚܪ̈ܢܐ، ܕܐܟܝ؟ ܣܒܒ ܐܠܗܐ ܕܡܕܝܢܝ̈ܐ ܕܝܗܘܐ ܚܢܦܐ ܐܘܦ ܐܢܝ، ܘܐܠܗܐ ܕܢܒܘܟܕܢܨܪ، actually ܢܒܘܟܕܢܨܪ ܚܪܬܐ ܗܘܡܢ ܠܗ ܒܐܠܗܐ ܫܪܝܪܐ ܒܥܕܢܐ ܕܒܒܠ، ܣܒܒ ܕܢܝܐܝܠ ܬܡܐ ܘܒܟܬܒܐ ܝܠܗ ܟܬܒܐ ܕܝܗ ܢܒܘܟܕܢܨܪ، ܐܡܪܐ ܝܠܗ ܐܠܗܐ ܕܢܝܐܝܠ ܝܠܗ ܐܠܗܐ ܫܪܝܪܐ، ܣܒܒ ܚܙܐ ܠܗ ܥܓܒܘܝܬ̈ܐ. So، ܠܐ ܡܨܝ ܠܗ ܐܠܗܐ ܐܫܘܪ ܕܟܠܐ ܩܡ ܐܠܗ̈ܐ، ܩܡ ܡܕܝܢܝ̈ܐ ܘܩܡ ܒܒܠܝ̈ܐ، ܘܢܦܠ ܠܗ ܩܡ ܐܠܗܐ ܫܪܝܪܐ، ܐܝܓܗ ܕܐܬܐ ܠܗ ܥܒܪܗ ܓܘ ܡܕܝܢܬܐ ܕܢܝܢܘܐ، ܫܩܝܠܐ ܠܗ ܟܠܗ ܐܪܥܬܐ، ܐܘܦ ܡܢ ܡܕܝܢܝ̈ܐ ܫܩܝܠܐ ܠܗ ܢܒܘܟܕܢܨܪ ܐܪܥܐ، ܘܗܘ ܥܒܪܗ ܓܘ ܒܒܠ ܘܢܦܠ ܠܗ ܒܬܪ ܐܬܘܪ̈ܝܐ ܘܒܬܪ empire ܕܝܗ، ܗܪ ܕܡܛܝ ܠܗ North Turkey، ܘܐܢܝ ܒܥܪܩܐ ܒܥܕܢܐ ܕܐܫܘܪ ܐܘܒܠܕ ܚܕ ܡܢ ܡܠܟ̈ܐ ܕܝܗ، ܘܝܕܥܚ ܐܚܘܢܘ̈ܬܝ، ܒܬܪ ܡܠܟܐ ܣܪܚܕܘܢ، ܡܠܟܐ ܣܪܚܕܘܢ ܩܡ ܗܘܝ ܠܗ ܬܪܝ ܒܢܘܢ̈ܐ. ܘܩܕܡ ܣܪܚܕܘܢ ܝܗܘܐ ܡܠܟܐ ܣܢܚܝܪܘ، ܕܐܝܬ ܗܘܐ ܠܗ، ܡܠܟܐ ܣܢܚܝܪܘ ܐܝܬ ܗܘܐ ܠܗ ܬܠܬܐ ܒܢܘܢ̈ܐ، ܒܥܕܢܐ ܕܚܙܩܝܐ ܡܠܟܐ ܕܐܘܪܫܠܡ ܝܗܘܐ. ܕܚܫ ܠܗ ܩܡ ܥܒܕ ܠܗ surround ܩܐ ܐܘܪܫܠܡ، ܩܡ ܚܪܕܝ ܠܗ ܘܚܪܬܐ ܠܐ ܡܨܝ ܠܗ ܥܒܪ ܓܘܗ ܪܒܫܩܐ ܪܫܐ ܕܚܝܠܘ̈ܬܐ ܕܣܢܚܝܪܘ، ܘܕܥܪܗ ܣܒܒ ܦܠܛ ܠܗ ܚܒܪܐ ܡܠܟܐ ܕܟܘܫ ܦܠܛ ܗܘܐ ܦܠܫ ܗܘܐ ܡܢܗ. So ܕܥܪܗ ܡܠܟܐ ܣܢܚܝܪܘ، ܐܡܪܐ ܝܠܗ ܟܬܒܐ ܩܕܝܫܐ، ܥܒܪܗ ܡܠܟܐ ܣܢܚܝܪܘ ܘܣܓܕ ܠܗ ܓܘ ܡܕܒܚܐ ܕܐܠܗܐ ܕܝܗ ܢܣܪܘܟ، ܗܘ ܕܝܠܗ ܐܘܐ ܐܠܗܐ ܐܫܘܪ ܝܢ ܢܣܪܘܟ، ܕܠܐ ܩܡ ܝܗܒܠ ܠܗ ܗܝܟ ܓܠܝܒܘܬܐ. ܘܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܥܒܪܗ ܫܪܣܪ ܘܐܕܪܡܠܟ ܩܡ ܩܛܠܝ ܠܗ ܩܐ ܣܢܚܝܪܘ. ܩܡܘ؟ ܒܐܡܪܐ ܣܒܒ ܡܠܟܘܬܐ، ܒܐܡܪܐ ܝܢܐ scholars، ܣܒܒ ܡܠܟܘܬܐ ܠܐ ܩܡ ܝܗܒܠ ܠܗ ܩܐܠܗ، ܩܡ ܝܗܒܠ ܠܗ ܩܐ ܣܪܚܕܘܢ ܗܘ ܒܪܘܢܐ ܙܥܘܪܐ. So ܚܝܢ ܐܚܢܢ ܡܢ ܓܘܢܝ ܦܠܛܝ، ܐܚܢܢ ܚܕ ܩܛܠ ܗܘ ܐܚܪܢܐ، ܐܝܟ ܕܝܘܚ ܒܚܙܝܐ. ܒܐܡܪܐ ܒܬܪ ܕܩܝܡ ܠܗ ܡܠܟܐ ܣܪܚܕܘܢ، ܡܠܟܐ ܣܪܚܕܘܢ ܙܐ ܩܡ ܗܘܝ ܠܗ ܬܪܝ ܒܢܘܢ̈ܐ. ܡܢܝ ܝܗܘܐ؟ ܝܗܘܐ ܐܫܘܪ ܒܢܝܦܠ ܘܫܡܫ ܫܡܘܟܝܢ. ܒܐܡܪܐ ܐܢܝ، ܒܬܪ ܕܡܝܬ ܠܗ ܣܪܚܕܘܢ، ܡܠܟܐ ܛܢܢܐ ܘܡܗܘܡܢܐ ܒܐܠܗܐ ܫܪܝܪܐ، ܥܕܢܐ ܕܒܥܘܬܐ ܕܢܝܢܘܝ̈ܐ، ܘܐܢܫ̈ܐ ܕܢܝܢܘܐ ܫܪܝܪܐ ܐܢܝ ܒܬ ܩܝܡܝ، ܡܪܢ ܐܡܝܪܗ، ܐܢܝ ܐܢܫ̈ܐ ܒܬ ܩܝܡܝ، ܠܐ ܟܠܗ ܐܬܘܪ ܒܬ ܩܝܡܐ. ܩܡܘ ܠܐ ܐܡܝܪܗ ܟܠܗ ܐܬܘܪ ܒܬ ܩܝܡܐ؟ ܐܡܝܪܗ ܐܢܫ̈ܐ ܕܢܝܢܘܐ ܒܬ ܩܝܡܝ. ܐܝ، ܩܡܘ؟ ܘܝܗܒܠ ܠܗ ܢܝܫܢܩܐ ܕܝܘܢܢ ܢܒܝܐ. ܒܐܡܪܐ ܣܒܒ ܗܘܡܢ ܠܗܘܢ ܒܡܟܪܙܬܐ ܕܝܘܢܢ ܢܒܝܐ. ܩܡܘ ܠܐ ܐܡܝܪܗ، ܐܘ، ܐܢܫ̈ܐ ܕܐܬܘܪ empire ܟܠܗ ܒܬ ܩܝܡܐ ܣܒܒ ܗܘܡܢ ܠܗܘܢ ܒܐܠܗܐ ܫܪܝܪܐ؟ ܐܡܝܪܗ ܠܐ، ܡܘܕܟܪܗ ܝܘܢܢ ܘܡܘܕܟܪܗ ܥܒܪܝܐ، ܢܒܝܐ ܥܒܪܝܐ ܕܚܫ ܠܗ ܡܘܟܪܙ ܠܗ ܩܐ ܠܗܘܢ ܒܫܡܐ ܕܐܠܗܐ ܫܪܝܪܐ ܘܗܘܡܢ ܠܗܘܢ ܒܢܝ̈ ܢܝܢܘܐ ܕܝܗܘܐ ܚܕ ܢܒܝܘܬܐ ܕܥܕܬܐ ܕܡܕܢܚܐ ܘܐܬܘܪ̈ܝܐ ܕܝܗܘܐ ܓܘ ܐܘܪܗܝ ܒܬ ܩܒܠܝ ܗܘܘ ܠܡܫܝܚܝܘܬܐ، ܘܛܝܦ̈ܐ ܘGentiles ܒܬ ܥܒܪܐ ܗܘܐ ܡܫܝܚܝܘܬܐ ܓܘܗ. ܐܡܝܪܗ ܡܪܢ ܒܬ ܩܝܡܝ ܒܢܝ̈ ܢܝܢܘܐ ܒܝܘܡܐ ܐܚܪܝܐ ܒܝܗܒܝ ܣܗܕܘܬܐ ܥܠ ܡܢܝ؟ ܒܝܗܒܝ ܣܗܕܘܬܐ ܥܠ ܕܐܗܐ ܛܝܦܐ، ܐܢܝ ܝܗܘܕܝ̈ܐ ܕܡܘܟܪܙ ܠܗ ܩܐ ܠܗܘܢ ܐܠܗܐ ܫܪܝܪܐ، ܘܠܐ ܟܠܗܘܢ ܗܘܡܢ ܠܗܘܢ ܒܝܗ. ܒܐܡܪܐ ܒܬ ܕܝܢܝ، ܒܬ ܗܘܝ ܣܗܕܐ ܐܠܗ. By the way ܐܚܘܢܘ̈ܬܝ، ܐܝܐ ܪܒܐ ܡܕܟܪܚ ܠܗ ܐܚܢܢ ܘܫܩܠܚ ܫܘܗܪܐ ܒܝܗ. ܐܢܝ ܒܢܝ̈ ܢܝܢܘܐ ܐܝܓܗ ܕܩܝܡܝ ܒܬ ܗܘܝ ܣܗܕܐ، ܐܢܝ ܒܬ ܕܝܢܝ ܐܘܦ ܩܐܠܢ. ܩܐ ܕܐܢܝ ܕܠܐ ܝܢܐ ܗܡܘܢܐ ܗܠ ܐܕܝܘܡ ܝܘܡܐ ܒܐܠܗܐ ܫܪܝܪܐ ܘܡܫܝܚܐ ܒܪܘܢܐ ܕܐܠܗܐ ܗܘ ܕܠܒܫ ܠܗ ܦܓܪܐ، ܗܘܐ ܠܗ ܒܪܢܫܐ ܘܓܘܢܓܪ ܠܗ ܘܡܝܬ ܠܗ ܥܠ ܩܝܣܐ ܙܩܝܦܐ ܘܩܝܡ ܠܗ، ܩܡ ܝܗܒܠ ܠܢ ܚܝ̈ܐ ܩܐ ܕܐܢܝ ܕܗܡܢܝ ܒܝܗ. ܐܢܝ ܒܬ ܕܝܢܝ ܐܘܦ ܩܐ ܕܐܢܝ ܕܝܢܐ ܐܕܝܘܡ ܝܘܡܐ ܫܘܪܝܐ ܝܢܐ ܡܟܪܘܙܐ ܒܐܠܗܐ ܐܫܘܪ ܘܡܡܘܝܐ ܝܢܐ ܒܫܡܗ ܘܐܡܪܐ ܝܠܗ ܐܠܗܐ ܫܪܝܪܐ. ܗܝܟ ܐܣܘܪܐ ܠܝܬ ܠܗ ܡܫܝܚܝܘܬܐ ܒܘܬ ܕܐܢܝ ܡܢܕܝܢ̈ܐ ܕܚܢܦܐ. So ܠܐ ܚܒܛܝܬܘܢ ܓܘ ܬܪܝ ܡܠܘܐ̈ܐ ܕܠܝܬ ܠܗܘܢ ܚܕ ܐܣܘܪܐ ܒܕܗܘ ܐܚܪܢܐ. ܢܘܩܙܐ ܕ20، ܒܚܙܝܐ ܝܘܚ ܘܡܢ ܟܬܒ̈ܐ ܕܝܢ ܘܡܢܗ ܦܐܪܐ ܣܪܡܢ ܙܐ ܘܟܬܒ̈ܐ ܐܚܪ̈ܢܐ ܒܐܡܪܐ ܝܢܐ ܐܬܘܪ̈ܝܐ ܕܝܗܘܘ ܓܘ ܐܘܪܗܝ ܩܘܒܠ ܠܗܘܢ ܠܟܪܣܛܝܢܘܬܐ. Okay، ܩܡܘ ܗܘܡܢ ܠܗܘܢ ܐܬܘܪ̈ܝܐ ܒܟܪܣܛܝܢܘܬܐ؟ ܝܕܥܬ ܡܘܕܝ ܝܠܗ ܒܐܡܪܐ ܦܐܪܐ ܣܪܡܣ؟ ܒܐܡܪܐ ܣܒܒ ܩܡ ܚܙܐ ܠܗ ܐܘܐ ܐܠܗܐ ܕܝܗ ܪܒܐ ܚܘܒܢܐ، ܠܐ ܝܠܗ ܡܐܟ ܐܠܗܐ ܕܝܗ ܐܠܗܐ ܐܫܘܪ، ܕܐܝܐ ܕܐܟܝ ܘܡܟܝܟܐ ܘܠܐ ܝܠܗ ܐܠܗܐ ܕܦܠܫܐ. ܒܐܡܪܐ ܕܠܝܦ ܠܗܘܢ ܠܫܪܪܐ ܓܘܝܐ ܟܪܣܛܝܢܐ ܐܬܘܪܝܐ، ܕܠܝܦ ܠܗܘܢ ܕܐܠܗܐ ܟܪܣܛܝܢܐ ܠܐ ܝܠܗ ܚܕ ܐܠܗܐ ܕܦܠܫܐ ܘܐܘܡܬܢܝܐ ܐܝܟ ܐܫܘܪ. ܚܙܝܐ ܝܬܘܢ؟ ܪܒܐ obvious ܝܠܗ ܒܐܡܪܐ ܦܐܪܐ ܣܪܡܣ ܓܘ ܟܬܒܐ ܕܝܗ، ܦܬ 112. So ܪܦܝ ܠܗܘܢ ܐܬܘܪ̈ܝܐ ܫܪܝ ܠܗ ܡܐܟ ܡܠܟܐ ܐܒܓܪ ܘܟܡܐ. ܦܐܪܐ ܣܪܡܣ ܒܐܡܪܐ ܝܠܗ ܡܠܟܐ ܐܒܓܪ ܘܟܡܐ ܟܐ ܣܓܕ ܗܘܐ ܠܥܫܬܘܪܬ. ܕܐܝܐ ܕܐܟܝ ܬܫܥܝܬܐ ܟܠܗ ܡܚܙܘܝܐ ܝܠܗ ܕܒܥܕܢܐ ܕܡܠܟܐ ܐܒܓܪ ܘܟܡܐ ܠܝܬ ܗܘܐ ܗܝܟ ܣܓܕܬܐ ܕܐܠܗܐ ܫܪܝܪܐ. ܩܡܘ ܗܘܡܢ ܠܗ ܡܠܟܐ ܐܒܓܪ ܘܟܡܐ ܒܡܫܝܚܐ؟ ܗܠ because ܝܕܥ ܗܘܐ ܝܢ ܫܡܥ ܠܗ ܡܢܕܝܢ̈ܐ ܕܦܝܫܐ ܝܗܘܘ ܥܒܝܕܐ ܓܘ ܐܘܪܫܠܡ ܡܢ ܥܓܒܘܝܬ̈ܐ ܘܚܝܠܐ؟ ܣܒܒ ܗܕܟܐ ܝܠܗ ܡܚܙܘܝܐ ܐܢ ܬܫܥܝܬܐ. ܣܒܒ ܗܘܡܢ ܠܗ ܒܥܓܒܘܝܬ̈ܐ ܘܚܝܠܐ ܕܦܝܫܐ ܝܢܐ ܚܙܝܐ. ܪܘܦܝ ܠܗ ܐܝܕܐ ܡܢ ܐܫܘܪ ܘܨܢܡ̈ܐ ܕܝܗ ܘܥܫܬܘܪܬ ܘܐܢܝ ܟܠܗ ܫܩܝܠܐ ܠܗ ܘܕܫܕܫܐ ܠܗ. ܝܕܥܬ ܡܘܕܝ ܝܠܗ ܒܐܡܪܐ ܟܪܝܣܬܘܦܪ ܒܘܡܪ ܕܟܬܒܐ ܕܬܫܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܘ ܕܦܝܫ ܠܗ ܬܘܪܓܡܐ ܐܗܐ ܟܬܒܐ ܐܘܦ ܠܥܪܒܝ ܓܘ ܕܗܘܟ. ܐܢ ܒܬ ܡܘܬܠܓܢܐ ܝܠܗ ܬܘܪܓܡܬܐ ܠܥܪܒܝ، ܒܐܡܪܐ ܝܠܗ ܟܪܝܣܬܘܦܪ ܒܘܡܪ، ܒܐܡܪܐ ܐܝܓܗ ܕܡܪܝ ܐܕܝ ܥܒܪܗ ܓܘ ܡܕܝܢܬܐ ܕܐܘܪܗܝ، ܒܐܡܪܐ ܩܡ ܡܢܚܣ ܠܗܘܢ، ܒܬܪ ܕܡܘܟܪܙ ܠܗ ܩܐ ܠܗܘܢ ܩܡ ܡܡܛ ܠܗ، ܒܐܡܪܐ ܩܡ ܡܢܚܣ ܠܗܘܢ، ܐܡܝܪܗ ܩܐ ܠܗܘܢ ܩܡܘ ܠܐ ܝܠܗ ܐܝܐ ܒܪܝܬܐ ܡܠܘܦܘܟܘܢ ܕܐܝܬ ܚܕ ܐܠܗܐ ܫܪܝܪܐ ܒܪܝܢܐ ܕܟܠ؟ ܩܡܘ ܐܡܝܪܗ ܩܐ ܠܗܘܢ ܗܕܟܐ؟ ܒܐܡܪܐ ܡܢ ܣܒܒ ܒܚܙܝܐ ܝܗܘܐ ܣܓܕܬܐ ܕܨܢܡ̈ܐ ܓܘ ܡܕܝܢܬܐ ܘܬܫܥܝܬܐ ܕܣܗܕ̈ܐ، ܫܪܒܐ ܕܣܗܕ̈ܐ. ܩܪܝܡܘܢ ܐܚܘܢܘ̈ܬܝ ܒܚܙܝܬܘܢ ܡܪܝ ܐܕܝ ܓܘ ܟܠ ܡܕܝܢܬܐ ܕܝܠܗ ܥܒܪܐ، ܡܢ ܐܪܒܝܠ ܘܐܚܘܙ ܘܚܪܬܐ ܗܠ ܐܝܓܗ ܕܡܛܝܐ ܣܠܩ ܩܛܝܣܦܘܢ، ܘܗܘ ܡܪܝ ܐܕܝ، ܡܪܝ ܡܪܝ، ܟܠ ܐܢܝ ܒܩܝܡܐ ܓܘ ܟܠ ܡܕܝܢܬܐ ܕܝܢܐ ܥܒܪܐ، ܒܐܡܪܐ ܨܢܡ̈ܐ ܕܝܗܝ ܡܢܦܘܠܘܢܐ ܘܦܝܫܐ ܝܢܐ ܕܘܫܕܘܫܐ ܐܢܐ ܨܢܡ̈ܐ، ܘܚܪܬܐ ܡܙܒܘܛܐ ܝܢܐ ܘܗܡܘܢܐ ܝܢܐ ܠܐܠܗܐ ܫܪܝܪܐ. So ܐܝܐ ܟܠܗ ܡܚܙܘܝܐ ܝܠܗ ܩܡܘ ܠܐ ܒܚܫܒܚ ܐܕܝܘܡ ܩܠܝܪ̈ܝܩܐ ܕܝܢ ܕܐܬܝ ܡܬܝ ܡܢܕܝܢ̈ܐ ܡܢ ܝܘܠܦܢܐ ܕܓܢܗ. ܝܥܢܝ ܕܐܢܬ ܩܠܝܪܝܩܐ ܚܙܝ ܟܬܒܐ ܩܕܝܫܐ ܡܘ ܝܠܗ ܒܐܡܪܐ، ܚܙܝ ܐܒܗܬܘܟ ܡܘ ܝܠܗ ܒܐܡܪܐ، ܚܪܬܐ ܚܙܝ ܬܫܥܝܬܘܟ ܡܘ ܝܠܗ ܒܐܡܪܐ، ܚܪܬܐ ܟܠܝ ܡܘܪ ܠܐ ܐܠܗܐ ܐܬܘܪܝܐ ܣܓܕܝ، ܗܪ ܗܡܢܝ ܗܘܘ ܒܚܕ ܐܠܗܐ ܫܪܝܪܐ. No, they don't. I'm sorry. ܠܐ ܗܡܢܝ ܗܘܘ ܒܚܕ ܐܠܗܐ ܫܪܝܪܐ. ܐܠܗܐ ܐܫܘܪ ܠܐ ܝܠܗ ܐܠܗܐ ܫܪܝܪܐ. ܡܢ ܕܐܢܝ 20 ܢܘܩܙ̈ܐ ܡܘܙܒܛ ܠܢ ܕܐܠܗܐ ܐܫܘܪ ܠܐ ܝܗܘܐ ܐܠܗܐ ܫܪܝܪܐ. ܢܘܩܙܐ ܬܪܝܢܐ ܗܡܙܡܚ ܒܣ ܡܘܕܝ ܝܠܗ. ܗܠ ܐܝܬ ܗܘܐ ܬܠܝܬܝܘܬܐ ܓܘ ܐܡܦܪܛܘܪܝܐ ܕܐܬܘܪ̈ܝܐ؟ ܘܐܢܐ ܒܫܡܐ ܝܘܢ، ܩܡܘ ܒܫܡܐ؟ ܣܒܒ ܒܚܙܝܐ ܝܘܢ ܐܣܝܐ ܦܐܪܐ ܣܪܡܣ ܕܝܠܗ ܚܕ ܕܘܟܬܘܪ ܘܝܠܝܦܐ ܝܠܗ، ܢܦܠܐ ܝܠܗ ܓܘ ܗܪܛܝܩܘܬܐ ܕܡܪܩܝܘܢ، ܡܪܘܩܝܐ. ܩܡܘ ܝܠܗ ܢܦܠܐ ܓܘ ܗܪܛܝܩܘܬܐ ܕܡܪܘܩܝܐ؟ ܣܒܒ ܡܪܩܝܘܢ ܐܝ ܕܝܗܘܐ ܕܪܐ ܕ154 ܒܥܕܢܐ ܕܡܫܝܚܝܘܬܐ، ܡܪܩܝܘܢ ܝܗܘܐ ܚܕ ܐܢܫܐ ܗܘ ܕܩܪܝ ܠܗ ܒܬܪܝ ܐܠܗ̈ܐ، ܐܠܗܐ ܕܥܬܝܩܬܐ ܘܐܠܗܐ ܕܚܕܬܐ، ܘܦܪܝܫ ܠܗ ܒܝܢܬܗ. ܒܐܡܪܐ ܝܠܗ ܐܠܗܐ ܕܥܬܝܩܬܐ ܝܗܘܐ ܐܠܗܐ ܟܪܘܒܐ ܘܫܩܠܢܐ ܕܬܘܠܐ ܘܦܠܫܐ ܘܠܐ ܛܡܘܕܝ ܘܝܫܩܠ ܬܘܠܐ ܪܝܕܐ ܗܘܐ، ܐܝܢܐ ܐܠܗܐ ܕܚܕܬܐ ܝܠܗ ܐܠܗܐ ܪܚܡܢܐ ܘܡܟܝܟܐ. ܕܐܝܐ ܕܐܟܝ ܚܪܬܐ ܒܪܫ ܕܐܢ ܚܪܬܐ ܒܐܡܪܐ ܝܠܗ ܐܠܗܐ ܕܥܬܝܩܬܐ ܝܠܗ ܒܪܝܢܐ ܕܦܓܪܐ ܐܢܫܝܐ، ܘܐܗܐ ܦܓܪܐ ܝܗܘܐ ܒܝܫܬܐ ܓܘ ܥܝܢܐ ܕܕܐܢܝ، ܘܐܝܐ ܒܐܬܝܐ ܝܠܗ ܡܢ Gnostic ܙܐ ܕܗܝ ܥܕܢܐ. So ܡܪܩܝܘܢ ܐܘ ܕܝܠܗ ܦܝܫܠܗ ܡܘܚܪܡܐ ܘܝܠܗ ܚܕ ܗܪܛܝܩܘܬܐ ܪܒܐ ܓܘܪܬܐ. ܒܚܙܝܐ ܝܘܚ ܦܐܪܐ ܣܪܡܣ ܗܡܘܢܐ ܝܠܗ ܒܕܐܗܐ ܡܢܕܝ، ܣܒܒ ܦܪܫܐ ܝܠܗ ܒܝܠ ܐܠܗܐ ܕܥܒܪ̈ܝܐ ܘܐܠܗܐ ܕܟܪ̈ܣܛܝܢܐ، ܒܐܡܪܐ ܝܠܗ ܐܢܝ ܬܪܝ ܐܠܗ̈ܐ ܠܐ ܝܠܗ ܡܐܟ ܐܠܗܐ ܕܥܒܪ̈ܝܐ، ܝܠܗ ܡܐܟ ܐܠܗܐ ܕܟܪ̈ܣܛܝܢܐ. So ܢܦܠܐ ܝܠܗ ܓܘ ܕܗܝ ܗܪܛܝܩܘܬܐ ܕܦܝܫܐ ܝܠܗ ܡܘܚܪܡܬܐ ܘܡܘܟܠܝܬܐ ܡܢ ܓܘ ܥܕܬܐ. ܒܩܢ ܩܨܬ ܒܘܬ ܡܪܩܝܘܢ ܐܚܘܢܘ̈ܬܝ، ܡܕܟܘܪܐ ܝܠܗ ܐܝܪܝܢܐܘܣ ܒܘܬ ܦܘܠܝܩܪܦܘܣ، ܐܢܝ ܕܝܢܐ ܐܒܗ̈ܬܐ ܩܕܡܝܬܐ، ܕܪܐ ܩܕܡܝܐ، القرن الأول ܝܚ ܗܡܙܘܡܐ ܝܢ. ܦܘܠܝܩܪܦܘܣ ܝܗܘܐ ܬܠܡܝܕ ܡܪܝ ܝܘܚܢܢ ܡܘܚܒܐ. ܒܐܡܪܐ ܚܕ ܝܘܡܐ، ܗܘ ܕܝܗܘܐ ܐܦܣܩܘܦܐ ܕܣܡܪܢܐ، ܒܐܡܪܐ ܚܕ ܡܢ ܥܕܢܬ̈ܐ ܒܐܡܪܐ ܬܦܩ ܠܗ ܦܘܠܝܩܪܦܘܣ ܒܝܬ ܡܪܩܝܘܢ. ܒܐܡܪܐ ܡܪܩܝܘܢ ܐܡܝܪܗ ܩܐܠܗ، ܐܡܝܪܗ ܩܐ ܦܘܠܝܩܪܦܘܣ ܒܝܕܥܝܐ ܝܘܬ؟ ܐܡܝܪܗ، ܓܘܘܒ ܠܗ ܩܕܝܫܐ ܦܘܠܝܩܪܦܘܣ ܡܘ ܐܡܝܪܗ ܩܐܠܗ؟ ܐܡܝܪܗ of course ܒܝܕܥܝܐ ܝܘܚ، ܐܝܢܐ ܐܢܬ ܝܘܬ ܒܘܟܪܐ ܕܣܛܢܐ. ܝܥܢܝ ܒܟܪ الشيطان ܐܢܬ ܝܘܬ، ܒܝܫܘܬܐ ܟܠܗ ܡܢܘܟ ܝܠܗ ܦܠܛܐ. ܚܪܬܐ ܐܝܪܝܢܐܘܣ ܙܐ ܡܕܟܘܪܐ ܝܠܗ ܥܠ ܕܐܗܐ ܡܢܕܝ، ܒܐܡܪܐ ܝܠܗ ܗܪ ܡܪܩܝܘܢ ܒܫܠܦ ܠܗ ܠܐܠܗܐ ܩܡ ܥܒܕ ܠܗ ܬܪܝ ܐܠܗ̈ܐ، ܒܐܡܪܐ ܠܐ، ܬܡܐ ܦܪܘܩܐ ܝܠܗ ܐܠܗܘܬܐ، ܐܚܪܢܐ ܠܐ ܝܠܗ ܦܝܫܐ ܐܠܗܘܬܐ. ܐܝܟ ܕܝܘܚ ܒܚܙܝܐ ܐܘܦ ܦܐܪܐ ܣܪܡܣ ܢܦܠܐ ܝܠܗ ܓܘ ܕܗܝ ܗܪܛܝܩܘܬܐ. ܚܪܬܐ ܢܦܠܐ ܓܘ ܚܕ ܗܪܛܝܩܘܬܐ ܐܚܪܬܐ، ܝܠܗ ܕܬܠܬܐ ܐܠܗ̈ܐ. ܗܠܒܬ ܐܚܘܢܘ̈ܬܝ، ܓܘ ܬܫܥܝܬܐ ܐܬܘܪܝܬܐ، ܒܘܬ Assyrian Empire ܠܐ ܡܫܟܚܝܬܘܢ ܚܒܪܐ ܬܠܝܬܝܘܬܐ، ܠܝܬ ܗܘܐ ܚܕ ܡܢܕܝ ܫܡܐ. ܐܗܐ ܡܢܕܝ ܦܐܪܐ ܣܪܡܣ ܝܠܗ ܡܕܟܘܪܐ، ܐܝܐ ܡܢܕܝ ܩܕܡܝܐ. ܗܠ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܬܠܝܬܝܘܬܐ؟ ܠܐ، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ تعدد آلهة، ܐܝܬ ܗܘܐ ܠܗܘܢ polytheism، ܝܥܢܝ ܪܒܐ ܐܠܗ̈ܐ. ܐܝܐ ܚܕ. ܡܢܕܝ ܬܪܝ، ܗܝܟ ܚܕ ܡܢ، ܢܘܩܙܐ ܬܪܝ، ܗܝܟ ܚܕ ܡܢ ܟܬܒ̈ܐ ܬܫܥܝܬܢܝ̈ܐ، historical scholars، ܝܘܪܘܦܢܝ̈ܐ، ܐܬܘܪ̈ܝܐ، ܫܒܘܩ ܡܢ ܦܐܪܐ ܣܪܡܣ ܡܕܟܘܪܐ ܝܠܗ ܕܐܢܝ ܐܝܬ ܗܘܐ ܬܠܬܐ ܐܠܗ̈ܐ. ܡܢܕܝ ܬܠܬܐ، ܬܠܝܬܝܘܬܐ ܐܚܢܢ ܟܣܠܢ ܠܐ ܝܠܗ ܡܐܟ ܬܠܝܬܝܘܬܐ ܕܝܠܗ ܦܐܪܐ ܣܪܡܣ ܡܕܟܘܪܐ. ܒܐܡܪܐ ܝܠܗ، ܦܘܡܐ ܕܓܢܗ ܗܘ ܓܘ ܟܬܒܐ ܒܐܡܪܐ ܝܠܗ ܐܬܘܪ̈ܝܐ ܣܓܕܝ ܗܘܘ ܪܒܐ ܐܠܗ̈ܐ. ܚܪܬܐ ܕܝܪܐ ܝܠܗ ܢܩܘܕܐ ܓܢܗ، ܒܐܡܪܐ ܝܠܗ، ܚܪܬܐ ܒܐܡܪܐ ܝܠܗ ܠܐ، ܐܢܝ ܟܠܗ ܐܠܗ̈ܐ ܝܗܘܘ ܬܚܘܬ ܬܠܝܬܝܘܬܐ ܐܪܫܟܝܬܐ، ܡܪܘܟܒܬܐ ܡܢ ܐܠܗܐ ܒܒܐ ܘܐܠܗܐ ܒܪܘܢܐ ܘܐܠܗܬܐ ܪܘܚܐ ܢܩܒܬܢܝܬܐ ܕܟܝܢܐ. ܝܥܢܝ ܒܚܙܝܐ ܝܬܘܢ، ܝܥܢܝ ܪܘܚܐ ܕܩܘܕܫܐ ܥܒܝܕܐ ܠܗ ܢܩܒܬܢܝܬܐ، ܝܠܗ females. ܘܐܚܢܢ ܩܕܡ ܚܕܟܡܐ ܗܡܙܡ ܠܢ ܐܡܝܪܢ ܐܠܗܐ ܠܝܬ ܠܢ ܐܚܢܢ ܓܘ ܡܫܝܚܝܘܬܐ ܐܠܗܐ ܐܘܪܙܐ ܘܢܩܒܐ. ܓܘ ܟܝܢܐ ܐܠܗܝܐ ܝܘܚ ܗܡܙܘܡܐ، الطبيعة الإلهية. ܐܝ ܠܐ ܝܘܚ ܗܡܙܘܡܐ ܒܣ incarnation، ܝܥܢܝ تجسد المشيخة، ܗܘ ܕܝܠܗ ܐܠܗܐ ܘܒܪܢܫܐ ܡܘܕܠܐ. ܗܡܙܘܡܐ ܒܣ ܟܝܢܐ ܐܠܗܝܐ ܐܚܢܢ. ܣܒܒ ܐܘܐ ܗܡܙܘܡܐ ܒܣ ܟܝܢܐ ܐܠܗܝܐ. ܘܐܚܢܢ ܓܘ ܡܫܝܚܝܘܬܐ ܐܝܬܠܢ ܚܕ ܟܝܢܐ ܐܠܗܝܐ، ܠܝܬܠܢ ܬܠܬܐ ܐܠܗ̈ܐ. ܐܢܐ ܝܢܐ ܬܠܬܐ ܐܠܗ̈ܐ. ܘܚܪܬܐ ܡܦܠܘܚܐ ܝܠܗ ܚܒܪܐ ܕܡܪܘܟܒܐ. ܟܠ ܡܢܕܝ، كل شيء هو مركب ليس إله. ܣܒܒ ܟܠ ܡܢܕܝ ܝܠܗ ܡܪܘܟܒܐ، مركب ܝܠܗ، ܡܐܟ ܒܪܢܫܐ ܝܠܗ ܡܪܘܟܒܐ ܡܢ ܓܢܐ ܘܪܘܚܐ ܘܦܓܪܐ. ܡܨܐ ܦܐܫ ܫܪܝܐ، ܓܢܐ ܒܬ ܐܙܠ، ܒܪܢܫܐ ܡܐܬ. ܟܠ ܡܢܕܝ ܕܝܠܗ ܡܪܘܟܒܐ ܡܨܬ ܫܪܬ ܠܗ. ܐܢܬ ܒܢܝ ܠܘܟ ܚܕ ܒܝܬܐ ܝܠܗ ܡܪܘܟܒܐ ܡܢ ܛܒܘܓܐ، ܝܢ ܩܝܣܐ، ܡܨܬ ܫܪܬ ܠܗ. So ܚܒܪܐ ܕܡܪܘܟܒܐ ܕܝܠܗ ܡܦܠܘܚܐ ܦܐܪܐ ܣܪܡܣ ܐܠܗ̈ܐ ܕܐܬܘܪ̈ܝܐ، ܝܠܗ ܚܒܪܐ ܕܡܢܕܝ ܕܝܠܗ ܒܪܝܐ، ܠܐ ܝܠܗ ܒܪܝܢܐ، ܝܠܗ ܚܕ ܡܢܕܝ مخلوق. So ܐܚܢܢ ܗܡܢܚ ܐܝܢܐ ܐܢܝ آلهات ܝܢܐ ܟܠܗ مخلوقات، ܦܝܫܐ ܥܒܝܕܐ ܒܝܕ ܒܪܢܫܐ، ܝܢܐ man-made gods. So ܢܘܩܙܐ ܕܚܡܫܐ، ܗܕܝܐ ܕܝܠܢ، ܬܠܝܬܝܘܬܐ ܓܘ ܟܪܣܛܝܢܘܬܐ ܠܐ ܝܠܗ ܡܐܟ ܬܠܝܬܝܘܬܐ ܕܝܠܗ ܦܐܪܐ ܣܪܡܣ ܡܕܟܘܪܐ ܒܣ، ܘܕܡܘܙܒܛ ܠܢ ܠܝܬ ܗܘܐ أصلا ܬܠܝܬܝܘܬܐ ܓܘ ܐܬܘܪܝܘܬܐ ܥܬܝܩܬܐ، ܓܘ Assyrian empires. ܣܒܒ ܬܠܝܬܝܘܬܐ ܟܣܠܢ ܠܐ ܝܢܐ ܬܠܬܐ ܐܠܗ̈ܐ. ܝܠܗ ܚܕ ܐܠܗܐ، ܚܕ ܟܝܢܐ، ܚܕ ܐܘܣܝܐ. ܘܐܝ ܒܗܡܙܡܚ ܒܣܗ ܩܐ lecture ܕܐܬܐ، ܒܗܡܙܡܚ ܒܣ ܡܢܕܪܫ ܚܕܐ ܓܗܐ ܐܚܪܬܐ ܬܠܝܬܝܘܬܐ ܒܚܕ ܐܘܪܚܐ ܒܘܫ دقة. So ܐܢܝ ܬܠܬܐ ܐܠܗ̈ܐ ܝܗܘܐ ܟܠ ܚܕ ܐܠܗܐ separate ܓܢܗ، ܐܝܢܐ ܡܐܟ ܬܠܬܐ ܐܢܫ̈ܐ ܗܕܟܐ ܟܠ ܚܕ ܒܓܢܗ، ܓܡܝܥ ܠܗܘܢ ܗܘܐ ܠܗܘܢ ܚܕ. ܠܐ ܝܢܐ ܚܕ ܒܟܝܢܐ، ܐܝܢܐ ܚܕ ܒܬܚܡܢܬܐ، ܚܕ ܒܗܡܙܡܬܐ، ܚܕ ܡܘܕܝ ܒܥܝ، ܘܠܐ ܝܗܘܐ ܐܘܦ ܚܕ ܒܗܡܙܡܬܐ. ܘܒܚܙܝܐ ܝܘܚ ܐܢܝ ܐܠܗ̈ܐ ܬܪܝ ܡܢܗ ܝܗܘܐ ܐܘܪܙܐ ܘܚܕ ܡܢܗ ܝܗܘܐ ܢܩܒܐ. ܩܕ ܙܝܕܝ ܗܘܘ ܘܒܨܪܝ ܗܘܘ، so ܠܐ ܝܠܗ، ܐܝܐ ܠܐ ܝܠܗ أصلا ܬܠܝܬܝܘܬܐ، ܐܝܐ polytheism ܝܠܗ، تعدد آلهة ܝܠܗ. ܐܚܢܢ ܬܠܝܬܝܘܬܐ ܟܣܠܢ ܝܠܗ ܚܕ ܐܠܗܐ، ܬܠܝܬܝܐ ܒܕܝܠܝܬ̈ܐ، بصفات، بخواص ܕܝܗ، ܒܩܢܘܡܐ ܕܝܗ. ܡܐܟ ܫܡܫܐ، ܝܠܗ ܚܕ ܫܡܫܐ، ܐܝܬܠܗ ܕܝܠܝܬ̈ܐ، ܐܝܬܠܗ صفات. ܢܘܪܐ، ܝܠܗ ܚܕ ܢܘܪܐ، ܐܝܬܠܗ ܬܠܬܐ ܕܝܠܝܬ̈ܐ، ܫܚܝܢܘܬܐ ܟܐ ܢܦܩܐ ܡܢܗ ܘܒܗܪܐ ܟܐ ܦܠܛ ܡܢ ܓܘܗ. ܠܐ ܝܢܐ ܐܚܪܢܐ، ܘܐܝܬܠܗ ܒܓܢܗ ܐܘܢ ܟܝܢܐ ܕܝܗ ܕܝܠܗ ܡܒܘܥܐ ܕܟܐ ܦܠܛ ܡܢܗ ܢܘܪܐ. So ܠܐ ܝܢܐ ܬܠܬܐ ܢܘܪ̈ܐ، ܝܠܗ ܚܕ ܢܘܪܐ. So ܬܠܝܬܝܘܬܐ ܟܣܠܢ ܗܕܟܐ ܝܠܗ، ܠܐ ܝܠܗ ܡܐܟ ܬܠܝܬܝܘܬܐ ܕܦܐܪܐ ܣܪܡܣ ܕܝܠܗ ܡܕܟܘܪܐ. Okay. ܢܘܩܙܐ ܕܐܪܒܥܐ. ܬܠܝܬܝܘܬܐ ܕܦܐܪܐ ܣܪܡܣ ܕܝܠܗ ܡܕܟܘܪܐ ܝܠܗ ܬܠܝܬܝܘܬܐ ܒܨܝܪܬܐ. ܣܒܒ ܟܠܗ attribute ܕܝܗ، ܟܠܗ صفات ܕܝܗ ܝܠܗ إنسانية، ܝܠܗ ܟܠܗ صفات مادية، ܝܢܐ matter attribute ܡܨܚ ܐܡܪܚ ܠܗ، صفات مادية ܝܢܐ. So، ܘܝܢܐ ܟܠܗ ܥܒܝܕܐ ܒܝܕ ܒܪܢܫܐ ܕܝܢܐ ܡܥܒܘܪܐ ܘܡܙܝܘܕܐ ܒܪܝܫܗ ܘܡܒܨܘܪܐ ܒܫܩܠܐ ܘܡܬܘܝܐ ܒܪܝܫܗ، ܐܝܟ ܕܝܠܗ ܬܫܥܝܬܐ ܡܚܙܘܝܐ. ܢܘܩܙܐ ܕܚܡܫܐ. ܐܝܐ ܗܡܙܡܬܐ ܕܝܠܗ ܒܐܡܪܐ ܚܪܬܐ ܟܐ ܗܡܢܝ ܗܘܘ ܒܬܠܝܬܝܘܬܐ. ܗܪ ܦܘܡܐ ܕܓܢܗ ܩܡ ܚܕܟܡܐ ܚܙܐ ܠܘܟܘܢ ܐܡܝܪܗ، ܠܐ، ܐܬܘܪ̈ܝܐ ܗܡܢܝ ܗܘܘ ܩܐ ܪܒܐ، ܟܐ ܗܡܢܝ ܗܘܘ ܒܪܒܐ ܐܠܗ̈ܐ. ܘܬܪܝ ܕܘܟܢ̈ܐ ܐܗܐ ܡܢܕܝ ܡܕܟܘܪܐ ܝܠܗ، ܠܐ ܝܠܗ ܐܚܟܝ ܬܡܐ. ܣܒܒ ܗܪ ܓܘ ܦܬܐ ܕ109 ܒܐܡܪܐ ܝܠܗ، ܠܗܝܡܢܘܬܐ ܐܨܠܝܬܐ ܕܐܬܘܪ̈ܝܐ ܕܟܐ ܗܡܢܝ ܗܘܘ ܒܚܕ ܟܢܫܐ ܓܘܪܐ ܕܐܠܗ̈ܐ. ܗܘ ܕܒܣܝܡܐ، so ܗܘ ܕܥܒܕ اعتراف. So ܩܡܘܕܝ ܒܕܝܪܐ ܒܐܡܪܐ ܟܐ ܗܡܢܝ ܗܘܘ ܒܬܠܝܬܝܘܬܐ؟ ܘ by the way، ܦܐܪܐ ܣܪܡܣ ܗܝܟ ܕܘܟܬܐ ܠܐ ܝܠܗ ܡܕܟܘܪܐ ܕܐܬܘܪ̈ܝܐ ܗܡܢܝ ܗܘܘ ܒܚܕ ܐܠܗܐ. ܟܠܗ ܗܡܫܐ ܡܕܟܘܪܐ ܟܐ ܗܡܢܝ ܗܘܘ ܒܟܢܫܐ ܕܐܠܗ̈ܐ. ܗܝܟ ܕܘܟܬܐ ܠܐ ܝܠܗ ܡܕܟܘܪܐ ܕܗܡܢܝ ܗܘܘ ܒܚܕ ܐܠܗܐ. So ܐܘܦ ܐܝܐ ܕܝܠܢ، ܐܘܦ ܐܗܐ ܢܘܩܙܐ ܕܚܡܫܐ ܕܝܠܢ، ܕܐܝܬ ܐܝܐ ܬܠܝܬܝܘܬܐ ܠܝܬ ܗܘܐ ܠܗ ܗܝܟ ܐܣܘܪ ܒܬܠܝܬܝܘܬܐ ܕܟܪ̈ܣܛܝܢܐ. ܢܘܩܙܐ ܕܐܫܬܐ. ܐܢ ܐܬܚ ܓܫܩܚ ܐܚܘܢܘ̈ܬܝ، ܕܝܠܗ ܒܐܡܪܐ ܦܐܪܐ ܣܪܡܣ، okay، ܐܝܐ ܬܠܝܬܝܘܬܐ ܕܝܠܗ ܦܐܪܐ ܣܪܡܣ ܡܬܘܝܐ، ܒܐܡܪܐ ܝܠܗ، okay، ܡܢܝ ܝܠܗ ܐܝܐ ܬܠܝܬܝܘܬܐ؟ ܒܐܡܪܐ ܝܠܗ ܩܕܡܝܬܐ ܝܠܗ ܐܢܘ، ܝܢ ܐܢ، ܗܘ ܕܝܗܘܐ ܒܒܐ، ܘܐܫܘܪ ܒܪܘܢܐ، ܘܥܫܬܪ ܝܡܐ. Okay، ܚܙܐ ܠܢ أسطورة السومرية ܡܦܠܘܚܐ ܝܠܗ ܐܢܘ ܕܝܗܘܐ ܐܚܘܢܐ ܕܟܝ، ܗܘ ܕܓܒܝܪܗ ܩܐ ܚܬܗ، ܩܕ ܠܐܝܕ ܐܢܠܝܠ. So ܗܝܟ ܐܣܘܪܐ ܠܝܬ ܗܘܐ ܠܗ ܒܐܫܘܪ. ܠܐ ܝܠܗ ܒܐܡܪܐ ܠܝܕ ܠܗ ܠܐܫܘܪ، ܒܐܡܪܐ ܠܝܕ ܠܗ ܠܐܝܕ ܐܢܠܝܠ. ܘܚܪܬܐ أسطورة البابلية ܙܐ ܠܐ ܝܠܗ ܡܕܟܘܪܐ ܫܡܐ ܕܐܫܘܪ as ܒܪܘܢܐ، ܡܕܟܘܪܐ ܝܠܗ ܐܦܣܘ، ܗܘ ܕܝܗܘܐ ܡܝܐ، ܘܬܝܡܬ، ܗܝ ܕܝܗܘܐ ܐܠܗܬܐ ܕܡܝܐ، ܡܝܐ ܡܠܚܢܐ، ܘܚܪܬܐ ܦܠܛܐ ܝܠܗ ܡܪܕܘܟ. ܠܐ ܝܠܗ ܡܕܟܘܪܐ ܫܡܐ ܕܐܫܘܪ. ܘܚܪܬܐ ܒܐܡܪܐ ܝܠܗ ܥܫܬܪ. ܥܫܬܪ ܝܗܘܐ صنم ܕܫܪܝܚܘܬܐ ܘܙܢܝܘܬܐ، ܘܥܫܬܪ ܒܓܢܗ ܓܒܝܪܬܐ ܝܗܘܐ ܩܐ ܬܡܘܙ. ܡܢ ܗܕܟܐ ܝܗܘܐ ܝܬܒܬܐ ܒܟܝܐ ܝܠܗ ܣܒܒ ܦܠܛ ܠܗ ܚܝܢ ܐܠܗ. So ܐܝܡܢ ܥܫܬܪ ܗܘܐ ܠܗ ܝܡܐ ܕܐܫܘܪ؟ ܘܡܐܝܟܐ ܡܘܝܐ ܠܗ ܐܝܐ؟ ܠܝܬ ܓܘ ܟܠܗ ܬܫܥܝܬܐ ܗܕܟܐ ܡܢܕܝ ܕܥܫܬܪ ܒܠܝܕܐ ܝܠܗ ܠܐܫܘܪ. ܝܕܥܝܬܘܢ ܕܐܟܝ؟ So ܐܝܐ ܬܠܝܬܝܘܬܐ ܠܐ ܝܠܗ ܒܢܝܬܐ ܝܠܗ ܠܡܘܚܐ ܕܟܬܒܐ. ܠܐ ܝܠܗ، ܠܝܬ ܠܗ ܗܝܟ ܬܫܥܝܬܐ ܡܙܒܛܬܐ ܡܢ ܬܫܥܝܬܐ. ܚܪܬܐ، ܢܘܩܙܐ ܕܬܡܢܝܐ، ܐܝܟ ܕܐܡܪܢ، ܡܢ أسطورة البابلية وأسطورة السومرية، ܡܚܙܘܝܐ ܝܠܗ ܐܨܠܝܘܬܐ ܕܒܪܝܬܐ، ܘܐܘܢ ܦܘܡܐ ܕܓܢܗ ܕܘܠܗ ܓܘ ܟܬܒܐ ܕܝܗ ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܡܬܠܐ ܕܒܪܝܬܐ. ܦܐܪܐ ܣܪܡܣ ܝܠܗ ܡܕܟܘܪܐ. ܚܙܝܡܘܢ contradiction ܡܢ ܟܬܒܬܐ ܕܝܗ ܕܩܕܡ ܚܕܟܡܐ ܕܝܠܗ ܗܡܙܘܡܐ ܒܣ ܬܠܬܐ، ܬܠܝܬܝܘܬܐ على أساس ܐܫܘܪ ܘܐܢܘ ܘܥܫܬܪ، ܕܠܝܬ ܠܗ ܗܝܟ ܐܣܘܪܐ، ܥܫܬܪ ܣܒܒ ܐܝܬ ܗܘܐ ܠܗ ܬܡܘܙ ܒܟܝܐ ܗܘܐ ܐܠܗ ܘܒܥܝ ܦܪܩܐ ܗܘܐ ܠܗ. ܠܝܬ ܓܘ ܬܫܥܝܬܐ ܠܐ ܝܠܗ ܡܚܙܘܝܐ ܗܝܟ ܝܘܡܐ ܥܫܬܪ ܐܝܬ ܗܘܐ ܠܗ ܗܝܟ ܐܣܘܪܐ ܒܐܫܘܪ، ܘܠܐ ܐܢܘ ܝܢ ܐܢ ܐܝܬ ܗܘܐ ܠܗ ܗܝܟ ܐܣܘܪܐ ܒܐܫܘܪ. So ܕܝܢܐ ܒܐܡܪܐ ܒܩܪܝܐ ܒܒܐ ܘܐܝܐ ܝܡܐ. ܘܡܕܡܘܝܐ ܝܠܗ ܠܬܠܝܬܝܘܬܐ ܩܕܝܫܬܐ. ܟܠܝ ܐܡܪܢ ܠܗ ܚܕ دقيقة، ܡܘܙܒܛ ܠܗ ܕܦܐܪܐ ܣܪܡܣ ܠܐ ܝܠܗ ܦܘܪܡܝܐ ܬܘܕܝܬܐ ܕܬܠܝܬܝܘܬܐ ܩܕܝܫܬܐ ܓܘ ܟܪܣܛܝܢܘܬܐ، ܕܐܟܝ ܝܠܗ ܐܘܢ ܚܫܒ ܝܢܐ ܬܠܬܐ ܐܠܗ̈ܐ ܘܬܠܬܐ ܟܝܢ̈ܐ ܝܢܐ، ܐܚܢܢ ܠܐ ܐܡܪܚ ܝܢܐ ܬܠܬܐ ܐܠܗ̈ܐ ܘܬܠܬܐ ܟܝܢ̈ܐ. ܣܒܒ ܐܢܝ ܕܝܬܘܢ ܒܚܙܝܐ ܝܠܗ ܗܡܙܘܡܐ ܒܣ ܘܦܐܪܐ ܣܪܡܣ ܝܢܐ ܬܠܬܐ ܟܝܢ̈ܐ، ܐܝܢܐ ܚܕ ܒܠܝܕܐ ܝܠܗ ܗܘ ܐܚܪܢܐ. ܐܚܢܢ ܠܐ ܐܡܪܚ ܐܠܗܐ ܝܠܗ ܬܠܬܐ ܟܝܢ̈ܐ، ܐܡܪܚ ܝܠܗ ܚܕ ܟܝܢܐ، ܚܕ ܐܘܣܝܐ، جوهر واحد، طبيعة واحدة، مثلثة في أقانيم، مثلثة في صفات، في خواص ثلاثة، الآب والابن والروح القدس. ܒܒܐ ܕܝܠܗ ܡܒܘܥܐ، ܘܒܪܘܢܐ ܕܝܠܗ ܡܠܬܐ، ܘܪܘܚܐ ܕܩܘܕܫܐ ܕܝܠܗ ܪܘܚܐ ܕܚܕ ܐܠܗܐ. ܒܒܐ ܕܝܠܗ ܚܕ ܐܠܗܐ، ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܢܐ ܬܠܬܐ ܟܝܢ̈ܐ، ܠܐ ܝܢܐ ܬܠܬܐ ܐܘܣܝ̈ܐ، ܐܝܟ ܕܝܢܐ ܐܢܝ. So ܒܚܙܝܐ ܝܬܘܢ تفاوت ܒܝܢ ܐܢܝ، ܐܝܐ polytheism ܕܝܗܘܐ، ܕܝܠܗ ܒܟܬܒܐ ܒܣ ܦܐܪܐ ܣܪܡܣ ܘܡܢܕܝܢ̈ܐ ܐܚܪ̈ܢܐ. ܙܐ ܡܘ ܝܠܗ ܒܐܡܪܐ ܓܘ ܦܬܐ 79 ܦܐܪܐ ܣܪܡܣ ܡܢ ܟܬܒܐ ܕܝܗ ܕܝܠܗ ܢܩܘܕܐ ܓܢܗ. ܒܐܡܪܐ ܝܠܗ ܡܢ ܒܪܫܝܬ ܠܝܬ ܗܘܐ ܚܕ ܡܢܕܝ ܘܠܐ ܪܩܝܥܐ ܘܠܐ ܠܐܪܥܐ ܘܠܐ، ܐܠܐ ܐܦܣܘ. ܙܐ ܐܝܐ ܒܫܩܠܐ ܝܠܗ ܡܢ أسطورة البابلية. Okay؟ ܣܒܒ ܗܕܝ ܩܪܝܐ ܠܢ. ܡܢ ܬܡܐ ܝܠܗ ܒܫܩܠܐ. ܐܦܣܘ ܕܝܗܘܐ ܥܘܡܩܐ، ܘܡܘܡ، ܗܘ ܕܝܗܘܐ ܡܝܐ، ܘܬܝܡܬܐ ܕܝܗܘܐ ܝܡܐ، ܚܒܝܛܐ ܝܗܘܐ ܘܒܚܕܪܐ ܝܗܘܐ ܒܙܒܢܐ، ܚܕ ܦܘܠܓܐ ܩܘܡ ܠܗ ܒܝܢܬܗ. ܐܢܫܘܪ، ܗܘ ܕܝܗܘܐ ܐܠܗܐ ܕܥܠܠ، ܘܟܝܫܪ، ܗܘ ܕܝܗܘܐ ܬܚܬܝܐ، ܐܬܐ ܠܗܘܢ ܠܐܝܬܘܬܐ ܗܝܓܗ. ܚܙܝܬܘܢ، ܚܪܬܐ ܒܐܡܪܐ ܝܠܗ، okay، ܐܠܗܐ ܩܕܡܝܬܐ، ܐܢ ܐܠܗܐ ܩܕܡܝܐ ܡܢܝ ܝܠܗ؟ ܒܐܡܪܐ ܐܢܘ، ܡܢ ܒܬܪ ܗܕܟ ܒܐܬܝܐ ܝܠܗ ܐܝܐ، ܘܚܪܬܐ، ܝܢ ܐܢܘܢܝܠ، ܐܝ ܕܝܠܗ ܫܡܫܐ، ܘܠܣܝܢ ܣܗܪܐ، ܠܦܠܝܛܐ ܘܠܦܘܚܐ ܘܠܢܘܪܐ ܘܠܫܪܟܐ ܕܐܠܗ̈ܐ ܐܚܪ̈ܢܐ، ܐܢܝ ܐܠܗ̈ܐ ܚܕܬܐ ܘܡܘܟܫܛܐ ܠܕܘܒܪܐ ܕܐܒܗ̈ܐ، ܘܠܐ ܝܠܗ ܡܕܟܘܪܐ ܗܝܟ ܕܘܟܬܐ ܐܫܘܪ ܠܐܟܐ. ܐܢ ܝܗܘܐ ܐܠܗܐ ܒܪܝܢܐ ܘܐܠܗܐ ܫܪܝܪܐ ܐܝܟ ܕܝܢܐ ܚܕܟܡܐ ܒܟܬܒܐ ܘܗܡܙܘܡܐ ܒܣܗ. ܗܠ ܐܟܐ ܐܚܘܢܘ̈ܬܝ ܒܬ ܐܬܚ ܠܚܘܬܡܐ ܕܐܗܐ lecture، ܒܗܝܒܝ ܝܘܢ ܝܠܦ ܠܘܟܘܢ ܚܕ ܡܢܕܝ ܘܝܕܥ ܠܘܟܘܢ ܕܐܟܝ ܡܕܥܪܝܬܘܢ ܓܘܘܒ ܩܐ ܕܐܢܝ ܕܝܢܐ ܒܐܡܪܐ. ܦܪܘܣܘܢ ܕܐܗܐ video ܕܫܡܥ ܠܗ، ܥܡ ܟܠ ܚܘܒܝ ܘܐܝܩܪܝ ܩܐ ܟܠܗ ܟܬܒ̈ܐ ܕܝܢ ܐܢܐ ܒܥܝܢ. Actually، ܐܢܐ ܪܒܐ ܒܚܕܝܐ ܝܘܢ ܕܝܘܢ ܒܩܪܝܐ ܐܝܐ ܬܫܥܝܬܐ، ܘܡܢ ܟܬܒ̈ܐ ܦܪ̈ܝܫܐ، ܠܐ ܐܚܟܝ ܕܝܢ ܐܘܡܬܢܝ̈ܐ، ܕEnglish ܘܕعربي ܘܕܣܘܪܝܬ، ܘܝܕܥ ܠܢ ܡܢܝ ܝܗܘܐ ܐܬܘܪ̈ܝܐ ܘܠܡܘܕܝ ܣܓܕܝ ܗܘܘ، ܕܐܟܝ ܚܝܐ ܗܘܐ ܠܗܘܢ ܝܘܡܢ̈ܐ، ܘܡܠܟ̈ܐ ܕܐܬܘܪ̈ܝܐ ܡܘܕܝ ܥܒܕܝ ܗܘܘ ܓܘ ܚܝܘܬܐ. So، ܘܥܡ ܟܠ ܚܘܒܝ ܘܐܝܩܪܝ ܩܐ ܟܠܗ ܟܬܒ̈ܐ ܕܝܢ، ܩܐ ܟܠܗ ܡܘܚܒ̈ܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܐܢܐ ܒܥܝܢ ܘܡܝܩܪܢ، ܒܣ ܫܪܪܐ ܐܚܘܢܘ̈ܬܝ ܓܪܓ ܦܝܫܐ ܗܘܡܙܡܬܐ، ܫܪܪܐ ܝܠܗ ܡܡܪܝܐ، ܐܝܟ ܐܢܫܐ ܡܪܥܢܐ ܕܐܙܠ ܟܣ ܕܟܬܘܪ ܘܦܬܚ ܠܗ ܕܘܟܬܐ ܕܡܪܥܐ ܕܝܗ ܘܥܩܪ ܗܘ ܡܪܥܐ ܕܝܗ، ܚܪܬܐ ܡܪܥܐ ܩܐ ܚܕ ܥܕܢܐ ܚܪܬܐ ܒܬ ܒܣܡܝ. So ܟܪܒܘܟܘܢ ܡܬܝܬܘܢ ܠܚܕ ܓܒܐ، ܫܒܚܚ ܟܠܢ ܠܐܠܗܐ ܫܪܝܪܐ، ܒܪܝܢܐ ܕܟܠ، ܗܘ ܕܒܝܗ ܦܝܫܠܗ ܒܪܝܐ ܟܠ ܡܢܕܝ، ܡܪܢ ܝܫܘܥ ܡܫܝܚܐ، ܗܘ ܕܒܒܐ ܩܡ ܫܕܪܗ ܩܐ ܦܘܪܩܢܐ ܕܟܠ ܚܕ ܡܢܘܟܘܢ، ܘܩܡ ܡܠܝ ܠܢ ܡܢ ܪܘܚܐ ܕܝܗ ܩܕܝܫܐ، ܝܠܗ ܚܕ ܐܠܗܐ، ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܢܐ ܦܪ̈ܝܫܐ ܡܢ ܐܘܕܠܐ، ܠܐ ܝܢܐ ܦܘܠܝܐ، ܚܕ ܟܝܢܐ ܐܠܗܝܐ ܝܠܗ، ܝܥܢܝ طبيعة واحدة، جوهر واحد، مثلث في خواص ثلاثة، ܝܠܗ ܬܠܝܬܝܐ ܓܘ ܬܠܬܐ ܕܝܠܝܬ̈ܐ، ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܪܙܝܘܬܐ، ܚܕ ܚܘܒܐ ܘܝܣܘܪܐ ܕܒܝܢܬܝܗܝ، ܐܘܢ ܚܘܒܐ ܕܝܗ ܩܡ ܫܪܟ ܠܗ ܥܡܢ ܒܒܪܘܢܗ ܝܚܝܕܝܐ ܩܡ ܕܒܚ ܠܗ ܒܘܬ ܚܛܪܢ. ܒܩܪܢ ܟܠܘܟܘܢ ܐܚܢܘܟܘܢ ܐܚܘܢܘ̈ܬܝ ܕܝܬܘܢ ܡܡܘܝܐ ܝܢ ܒܚܫܒܐ ܝܬܘܢ ܐܠܗܐ ܐܫܘܪ، ܐܝܢܐ ܠܐ ܝܠܗ. ܣܒܒ ܐܠܗܐ ܫܪܝܪܐ ܝܠܗ ܐܘܢ ܕܝܘܚ ܒܣܓܕܐ ܐܕܝܘܡ ܝܘܡܐ ܓܘ ܥܘܡܪܢܢ، ܘܝܒܥܝܚ ܠܗ، ܣܒܒ ܐܘܢ ܩܡ ܒܥܝ ܠܢ ܩܕܡܝܬܐ، ܐܘܢ ܩܡ ܓܒܝ ܠܢ ܩܐ ܚܕ ܡܠܟܘܬܐ ܘܩܐ ܚܕ empire ܕܠܝܬ ܠܗ ܦܪܩܬܐ ܗܠ ܐܒܕ ܐܒܕܝܢ. ܠܐ ܒܥܝܚ ܐܚܘܢܘ̈ܬܝ ܡܠܟܘܬܐ ܐܪܥܢܝܬܐ، ܘܠܐ ܒܥܝܚ ܐܡܦܪܛܘܪܝܐ ܐܪܥܢܝܬܐ. ܟܐ ܝܢܐ ܐܢ ܐܡܦܪܛܘܪܝܐ ܘܡܠܟܘܬܐ ܩܕܡܝܐ ܐܝܟܐ ܚܫ ܠܗܘܢ؟ ܕܟܘܪܘܢ ܐܝܐ ܗܡܫܐ. ܟܠ ܢܦܠ ܠܗܘܢ ܘܬܠܩ ܠܗܘܢ ܘܚܫ ܠܗܘܢ ܒܦܘܚܐ. ܐܚܢܢ ܡܠܟܢ ܝܠܗ ܓܢܒܪܐ ܘܚܝܠܢܐ ܡܪܢ ܝܫܘܥ ܡܫܝܚܐ، ܘܐܘܢ ܒܬ ܦܪܩ ܠܢ ܝܘܡܐ ܐܚܪܝܐ، ܘܒܬ ܒܝܗܒܠ ܠܢ ܐܝܟ ܩܘܠܐ ܕܝܗ، ܘܕܩܘܠ ܠܗ ܩܐܠܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ ܘܢܛܪ ܠܘܟܘܢ ܟܠܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ، ܐܘܓܝܢ ܡܕܢܚܝܐ، ܘܒܗܝܒܝ ܝܘܢ ܐܢܝ ܡܠܦܢܘܬܐ ܗܘܝܐ ܩܐ ܒܢܝܢܐ، ܠܐ ܝܠܗ ܩܐ ܡܩܪܨܘܬܐ، ܐܠܐ ܩܐ ܡܢ ܚܘܒܝ ܩܐܠܘܟܘܢ، ܒܥܝܢܘܟܘܢ ܟܠܘܟܘܢ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ ܝܫܘܥ ܡܫܝܚܐ. ܐܡܝܢ.